ตุอะระหะตุสัมมาสัมพุทธัสสะนะโมตัสสะภะคะวะโตอะระหะตุสัมมาสัมพุทธัสสะนะโมตัสสะภะคะวะโตอะระหะตุสัมมาสัมพุทธัสสะบ่าวเนปี้ส่งญาวาสีกุสิ้นะพยาจัมมาฉันนะจาวาสีทีนี้มีประมาณปราณีธรรมะธรรมะสาบีปูชามัวนี่ปิดอจายเย็นนี่ปูชานี่ล่ะอิญเยเตียธรรมะสงมาติกาบ่มาติกาปีได้คาจารอสาวาระวิเบงกมาติกาติงงานสา18คูบ่ปาลีดอปาเวสาวาระวิเบงกก็สาวาระวิเบงกก็ขันธาวาระก็สมมุติเช่นอารมณ์ติงงานสา22คูสิบาเด้ปิดออูสาวาระเต็งชาสาวาระเต็งชาก็เต็งงานสาบอง12คู่ดาริประธานนี่เนี่ยสาวาระวิเวงาเนี่ยสาวาระเต็งชาปูชะပြီးတဲ့ခါကျတော့ประธานจะเสร็จแท้ဖြစ်သွားประธานปัญญาวาระวิเวงาလည်းปูชะလို့ပြီးပါပြီประธานปัญญาวาระวิเวงาเต็งงานสาบอง18คู่ဖြစ်ပါတယ်တစ်ကနေ15အထိကျတော့ประธานปัญญาวาระวิเวงาဖြစ်ပြီးတော့16 18 18ကဖြစ်อิสยาณีเดตาดาแล้วเวตะเกลุดาจ้านนี่โอปูสอแม้ดูฤสุยอเปี้ยสงยาองลุดาโพชะไปจินဖြစ်ပါတယ်အော်ပဋ္ဌာန်းပညာဝါရဝိပင်ကပြီးပြီးစရာနဲ့တက်ဆက်แท้ပညာဝါရတင်ชา1နဲ့တင်ชา2ပေါ့ဒါဟုတ်တွယ်တဲ့ဘာကြောင့်ပူချမလဲဆိုရင်ပဋ္ဌာန်းပညာဝါရဝိပင်ကမာရမဲ့တိထားတဲ့သုဒ္ဓတင်ชาတွေအကုန်လုံးဒီประธานปัญญาวาระตินชามาอกုံเปลี่ยนพี่တော့เนาะลีลามาဖြစ်တဲ့อย่างตะถွဲเด้ปัญญาวาระตินชา1ตินชา2ปออดิก็တော့ปัญญาวาระตินชา1ဆိုလို့ရှင်มูลประธานเสียတော့ยี่ประธานโพชะเสียอนุหลုံบ่ดาอิญสาวบ่กูอติถั่วเด้สาวเนี่ยเนาะสาริก็တော့อดุๆบ่เว้สาวพုံเล่เว้กว่าวาระบ่ดาประธานปัญญาวาระเนาะตินชามาปฐมบายตินชา1ဆိုရင်อนุหลုံပါมั้ยปิสสนิกပါมั้ยบ่อะแล้วตินชาติมาอนุหลုံบายเนี่ยปิสสนิกบายไปပြီးတော့ปทานปัญญาวาระตินชา2มาจ้ะတော့ตินชา2หลุပြောไล่ตาดีตะเกร่อบาแล้สรคุณน่ะပြောแล้ซะဖြစ်แต่อนุหลုံเนี่ยปิสสนิกตินชาติมาได้บีสรเนี่ยอนุโลมปิสสนิกเนี่ยนะพี่รู้ရှင်ปิสสนิยาอนุโลมဆိုပြီးတော့ทีနေရနှစ်ခုကအနုလောမပိစ္ဆနိမ့်နဲ့ပိစ္ဆနိယအနုလောမဘာအနေနဲ့ပို့ချတာလဲဆိုတော့ခွဲလိုက်တာပေါ့နော်ပညာဝါရတင်ချာနှစ်ဆိုပြီးတော့ခွဲလိုက်ပါတကယ်တော့ပဋ္ဌာန်းပညာဝါရတင်ချာဆိုတဲ့ခေါင်းစဉ်အောက်မှာဆိုရင်အနုလုံပါမယ်ပိစ္ဆနိမ့်ပါမယ်အနုလောမပိစ္ဆနိမ့်ပါမယ်ပိစ္ဆနိယအနုလောမဆိုပြီးတော့ပြပဋ္ဌာန်းပညာဝါရတင်ချာအောက်မှာပါမှာဖြစ်ပါတယ်ဒါပေမဲ့လူပုဂ္ဂိုလ်ဆိုင်ရာဟာပါဠိတော်တွေပူဇော်တဲ့အခါမှာပြီးမှပြန်ပွားရေးအသိဉာဏ်နေပြီးတော့ဟာပြီးမှစာတော်ပြန်ပွဲတွေကျင်းပတဲ့အခါမှာလူပုဂ္ဂိုလ်ဆိုင်ရာတွေကိုခွဲခြားပြီးတော့တတ်မှတ်ပေးတဲ့အခါကျတော့ပဋ္ဌာန်းပညာဝါရတင်ချာကိုနှစ်ပိုင်းခွဲလိုက်တာပေါ့တင်ချာ1နဲ့တင်ချာ2ဆိုပြီးတော့တင်ချာ1က4ပြင်တဲရပါတယ်တင်ချာ2ကလည်း4ပြင်တဲရပါတယ်အဲ့တော့ဒီလိုမျိုးလေးလာမဲ့သူတွေဖြေဆိုမဲ့သူတွေပေါ့တချို့လည်းပဲကျမ်းတွေကိုကိုယ်တိုင်တဲရောက်အာကုန်ရေးဖြေပူဇော်လို့လိုတဲ့လူတွေအတွက်လည်းဒါလေးလာလို့ရပါတယ်မအာကုန်ရေးဖြေတွေမပူဇော်ဘဲနဲ့လည်းကိုဖါကိုပဋ္ဌံပညာဝါရဝိပင်္ဂါတို့ပညာဝါရသင်္ချာတို့ကိုဟာအဲမြတ်စွာဘုရားရဲ့တရားတော်ကြီးဖြစ်တဲ့ကြောင့်လေးလာလို့တဲ့လူတွေအတွက်လည်းရည်ရွယ်ပြီးတော့အဲကျမတို့ရဲ့အမိပမာပရာနိဓမ္မဓမ္မစာပေသင်္นานနေပြီးတော့ဒါလေးတွေကိုအခုကိုဗစ်ကာလစတေးအဟုံးကာလအကျိုးရှိအောင်လို့ပြန်လဲပြီးတော့ဓမ္မဒါနာပြုခြင်းဖြစ်ပါတယ်အဲ့ဒါကြောင့်မလို့အခုပဋ္ဌာန်းပညာဝါရတင်ချာအတွက်လဲပဲဒီတင်ချာရိုက်ကူးတဲ့အခါမှာအစအစအစဉ်ပြေစေဖို့ဓမ္မဒါနာပြုတာဒေါက်တာတင်းသိန်းခိုင်မိသားစုကြားကြောင်းဓမ္မစာပေသင်တန်းမှာလက်ရှိတက်နေတဲ့ဒေါက်တာတင်းသိန်းခိုင်မိသားစုနဲ့ကြားကြောင်းဓမ္မစာပေသင်တန်းမှာပဲလက်ရှိတယောက်ပူဇော်နေစေတော်ဆွေတနာမိသားစုကနေပြီးတော့ဓမ္မဒါနပ
าวินปิวาဖြစ်ပါတယ်ဒါကြောင့်မလို့ဒီမိသားစုတွေလည်းပဲကောင်းရိုးလူရဆန္ဒတွေပြေပါစေဒါလေးကအစပထမဟာဒီဓမ္မဒါနပြုတဲ့သူတွေကိုလည်းကျေးဇူးတင်တဲ့အနေနဲ့ပြောခြင်းဖြစ်ပါတယ်ဒီကျမ်းလေးကိုဆက်လက်ပြီးတော့ရိုက်ကူးပေးနေတဲ့ကိုတီတီနဲ့တကွဟာဇမားရဲ့အဲလိုအပ်ချက်တွေကိုအစအစဖြည့်ဆည်းပေးနေတဲ့ကိုကျော်စရာဦးမတ်အဲဣဒစင်ဟာတော့တင်တင်ကိုအမိဘမပရာနဲ့ဓမ္မရဲ့အတွင်းမှုဖြစ်တဲ့တော့မေခင်မြမခေါ်တော်ရင်ထွေးတို့လည်းအားလုံးကိုဒီလိုမျိုးဝိုင်းဝန်းပြီးတော့အဲဒီဓမ္မစာပေတင်နန်းဖြစ်မြောက်ရေးပို့ချမှုမှာအစအစအစဉ်ပြေးအတွက်ပါဝင်ပြီးတော့ကူညီနေကြတဲ့အတွက်ကြောင့်လည်းအားလုံးကိုကျေးဇူးတင်ပါတယ်ဒါလေးကအစပေါ့နော်ဒါလေးနဲ့စပြီးတော့နှုတ်ခွန်းဆက်ပါတယ်တော့ဒီပဌံပညာဝါရတင်ချာလို့ပြောလိုက်လို့ရှင်ဒီအောက်မှာတင်ချာတက်လဲပါပါတယ်ပညာဝါရတင်ချာနှစ်လဲပါမှာဖြစ်တဲ့အတွက်ကြောင့်ဓာလီပထံပညာဝါရတင်ချာပညာဝါရနော်တင်ချာပေါ့အဲ့တော့ဒီအောက်မှာတင်ချာတက်လဲပြောပါမယ်တင်ချာနှစ်လဲပြောမှာပါအဲ့တော့တင်ချာတက်ဆိုတာမှာသူကအနုလုံနဲ့ပိစက်နှိပ်ပိုင်းပေါ့အနုလုံနဲ့ပိစက်နှိပ်ပိုင်းဖြစ်ပြီးတော့တင်ချာနှစ်ကတော့အနုလောမပိစက်နှိပ်အနုလောမပိစက်နှိပ်နဲ့ပိစက်နိယာလူလောမနော်ဒီလိုမျိုးပါအဲ့တော့ဒါဆိုလို့ရှင်ပလင်တက်တဲ့အခါမှာလဲတင်ချာတက်သည်အနုလုံနဲ့ပိစက်နှိပ်ကို၄ပလင်တက်ရပါတယ်လေပလင်တက်တဲ့အခါမှာအနုလုံကနှစ်ပလင်ဖြစ်ပါတယ်။ပိစက်နှိပ်ကလည်းနှစ်ပလင်ပေါ့။ဒါဆို၄ပလင်။ဒါတင်ချာတက်ဆိုပြီးတော့၄ပလင်တက်ရပါတယ်။တင်ချာနှစ်နှစ်နဲ့ကကြတော့အနုလောမပိစက်နှိပ်ဒီ၃ပလင်ဖြစ်ပါတယ်။နော်။အဲ့တော့ပိစက်နိယအနုလောမက၁ပလင်ဖြစ်ပါတယ်။အဲ့အတွက်ကြောင့်သူလည်းပဲတင်ချာနှစ်နှစ်နဲ့လည်း၄ပလင်တက်ရပါတယ်။အဲ့ဒီလိုအာဂုံနေအောင်မြင်ပြီဆိုတော့မှရေးဖြည့်ဆောင်မွဲကိုဆက်လက်ပြီးတော့ပူဇော်ကြတာဖြစ်ပါတယ်အာဂုံအောင်မှရေးဖြည့်ပူဇော်ရတာဖြစ်တဲ့ကြောင့်အာဂုံမှပူဇော်ရတာတွေဒီတင်ချာတွေဖြစ်တဲ့ကြောင့်အခုပို့ချပေးမဲ့တင်ချာအခြေခံတွေကိုနားလည်ပြီးဆိုလို့ရှင်ပါဠိတော်တွေကျရတာလည်းလွယ်သွားမှာဖြစ်ပါတယ်ဟောဒါကြောင့်မလို့ပဌံပညာဝါရတင်ချာတိနှစ်ဆိုပြီးတော့တွဲပြီးတော့ဘာကြောင့်ပြောလဲဆိုရင်ပတင်ချာတည့်ရဲ့အနုလုံနဲ့ပိစက်နှိပ်ကိုကောင်းကောင်းမွန်မွန်တေချာနားလဲပြီဆိုတာနဲ့တင်ချာနှိပ်ရဲ့အနုလောမပိစက်နှိပ်နဲ့ပိစက်နိယလူလောမဒီသူ့ပုံစံလေးတိုင်းသွားမှဖြစ်တဲ့ကြောင့်ဒီမှာပဌံပညာဝါရတင်ချာမှာအဓိကဒီတဘာကားတွေကတနာတွေနဲ့ပြောတော့မှာပါဒါလေးတွေပြီးရင်တစ်ခုချင်းပြောအတဘာဝတွေကတနာတွေဒီတင်ချာတင့်မှာလဲနားလဲထားမှာအာဒီတင်ချာတစ်ခုလုံးမှာတစ်ကောနှစ်ကောမှာဒီတဘာကားတွေကတနာတွေကိုကောင်းစွာနားလည်ထားမှာနော်ဖြစ်ပတာမလို့နော်အဲ့တော့တင်ချာတစ်ပြောနေပေမဲ့တစ်တွေအကုန်လုံးဒီဘယ်ထဲမှာအကျုံးဝင်နေမလဲဆိုနှစ်မှာလည်းပြန်ပြီးတော့အကျုံးဝင်မှာဖြစ်ပါတယ်ဒါကြောင့်သူတို့နှစ်ခုကိုပေါင်းပြီးတော့ပြောခြင်းဖြစ်ပါတယ်အဲ့တော့ဒီလိုလေးလာတဲ့အခါမှာပထမနေ့တုန်းကပြောထားတဲ့ပညာဝါရဝိပင်ကရဲ့တုဒ္ဓတင်ချာတွေကအခြေခံဖြစ်တဲ့တဲ့ကြောင့်နော်တချို့တွေကလည်းပဲပညာဝါရဝိပင်ကလေးလာပြီးပြီးဖြေဆိုပြီးပြီးတင်းတဲ့နှစ်ပဲအခုဒီနှစ်ပူဇော်မယ်ဆိုရင်လည်းပဲအဲတင်ပညာဝါရဝိပင်ကဟိုနော်ဟိုဆရာမပို့ချတဲ့18ပလင်ကိုပြန်ပြီးတော့လေးလာခြင်းမှလေးလာဖြစ်မယ်လေမဖတ်ဖြစ်မနာထောင်မှလည်းနားထောင်ပြန်မှဖြစ်တဲ့တဲ့ကြောင့်နော်တင်ချာတင်းနှစ်ဖြေပူဇော်မယ်သူတွေအတွက်ရည်ရွယ်ပြီးတော့အရင်နေ့တွေကပို့ချထားတယ်ပဌံပညာဝါရဝိပင်ကနေဗာလေးတွေကိုပဲဆဲထုတ်ပြီးပြောသွားမလဲဆိုရင်မဖြစ်မနေသိရမဲ့သုဒ္ဓတင်ချာလေးနော်အဲ့တော့သုဒ္ဓတင်ချာလေးတွေကိုခုပထမတစ်ချိန်မှာဘာကြောင့်လဲဆိုဒီမှာသုဒ္ဓတင်ချာတွေဒီတစ်ချိန်လုံးလာမှာဖြစ်တဲ့ကြောင့်ဒါလေးကိုအမြဲတမ်းအလွတ်ရနေမှဖြစ်မှာဖြစ်တဲ့ကြောင့်ဒါဆိုရင်ပဌံပညာဝါရဝိပင်ကားမှာပြောသလိုပဲသုဒ္ဓတင်ချာကိုဘာနဲ့ပြောသွားမလဲဆိုရင်မျိုးပစ္စည်းတွေနဲ့အစင်လိုက်လေးဟာလေးလာသွားမယ်ဆိုရင်နံပါတ်၁ကဘာရှိလဲဆိုရင်အာရမဏမျိုးပေါ့ဟာဒါပဋ္ဌာန်းပညာဝါရဝိပင်ကားမှာတီးပီးသားလေးတွေကိုပြန်နှွေးမှာပါအ
อาปรมาตคุอาอารมณามิโออารมณามิโอที่ขังสาวอารมณาปิสีพิบละอารมณามิโอเยเอามาสิบปิสีบาวาเลยไอสิบปิสีดีอาดีเนอุปเวนาวเบอะอวิสุเรไดดีสิบปิสีบ่ฮะแล้วดีสิบปิสีเลี้ยวเปลี่ยนไปละตัวดาตินชาลีดีแน่เปลี่ยนหน่วยบ่ลูกว่าเลยแล้วดาเซ10ปิสีเนี่ยปฐมาสงอารมณะบ่ดาสาริไม่ชินเนาะว่าอุตราตินชาลีนี่ตะคู่ชิ้นเปล่าตัวมาว่ะแล้วอารมณะสรุษิยดิมาปัญญาวาระเนี่ยท้องสารอันปิสีโลขอได้กัตตาสิมั้ยปิสยุปันโลขอได้ตัมปะรันตัมปะรันดาดิกันบุพผิดไปแล้วดิเบกะกัตตาดิเบกะกันสิมั้ยอาสุปัญญาวาระมาจารอดิกัตตาดิเบกโกอปิสีกัตตาเบกโกปรานาทาပြီးတော့ဟောมาဆိုတော့ तू อ่ะလှမ်းๆပြီးတော့ขอได้ปုံစံเนี่ยပြောသွားမယ်ဆိုရင်တခါတည်းပြောပါပြီပြန်နှွေးတာပါอารมณปิสีอิทุฏฐาติญชาวาระ၌กามาสิสตุปัญญาตะวิญญาโตเนวะโตอเบญเญตุยเนโลกุตตระสิทธิ์6ขุอาตัตโตอาตัตโตเสยตะคุยก90เสย89เสยตะไต50นิยม28นิพพานฮะถ้าสู่อโตก89 50นิ28นิพพานอะปัญญาตินชาซ่าร่อมเลยสิดีตุฎฐาตินชาดิดีอเมยนั้นสู่เนี่ยร่อมเลยอเมยนั้นตีเนี่ยมาဖြစ်တယ်จ้าဒါဆိုဒါဒေဒီอารมณปิสีရဲ့ตุฎฐาตินชาဖြစ်ပါတယ်ဒါတော့ဒီမှာตินชาဒီဘယ်လောက်ရလဲဆိုတော့นวะရပါတယ်ဟာအဲ့တော့ตินชานวะကလည်းตีပြီးသားဖြစ်ပါတယ်ตินชานวะဆိုတာဒီกุกุရဲ့กุอากุเนี่ยกุဖြာอากุอากุอากูกูอากูปยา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 กูปยาอากูဆိုပြီးတော့တင်ချာ6ချက်နော်6ချက်ရပါတယ်နော်တင်ချာ6ချက်ရပြီးတော့ပစ္စည်းရေနော်ပစ္စည်းရေကတော့1ဖြစ်ပါတယ်อารมณะဆိုရဲပစ္စည်းရေ1ဖြစ်မှာဒါဆိုရင်ဆိုတော့ဒါอารมณะရဲ့သုဒ္ဓတင်ချာလေးပြီးွားပါတယ်อารมณะပြီးရင်ไอ้อารมณะမျိုးရဲ့အောက်မှာပဲอารมณะอธิปติเนี่ยอารมณุปနေတယ။နော်ဒါလေးဒီအများတန်းပညာသင်္ချာမှာဆရာတော်ရဲ့စာအုပ်နော်အဲကျွန်မခုနပြောတဲ့အထက်မှာဆရာတော်ရဲ့ဒီအရင်တော့လို့ပဲပဋ္ဌာန်းပိုးချစဉ်ဇယားစာအုပ်ကလေးရဲ့ရှေ့ငါးမျက်နှာပါ။အဲဒီမှာရှေ့ငါးမျက်နှာဒီသူတို့ရဲ့သုဒ္ဓသင်္ချာတွေရယ်ဒါလေးကိုဒီပြပဋ္ဌာန်းပညာသင်္ချာလေးလာတော့မယ်ဆိုဒီရှေငါမျက်နှာကိုအသေးစိတ်သိနေရမယ်ဆိုအခုပြောနေတဲ့ပိုင်းလေးတွေဖြစ်ပါတယ်ဟာအဲ့တော့ဒါဆိုရင်အာရမဏာဓိပတိနဲ့အာရမဏုပနေတယဟာအဲ့တော့အာရမဏာဓိပတိညီမြချင်းအာရမဏုပနေတယရဲ့သုဒ္ဓသင်္ချာဆိုရင်လည်းပဲဒါအရင်ပညာဝါရတော့ပြောပြီးသားဖြစ်နေကြအောင်တစ်ခါလေးပဲတန်းနှွေးပါမယ်ဟာအာရမဏဓိပတိပစ္စည်းဤသုဒ္ဓသင်္ချာဝါရ၌အလေးအမြတ်ပြုထပ်သောဟာအလေးအမြတ်ပြုထပ်သောလောဘမူ၈မဟာကုသိုလ်၈မဟာကရိယာညာတန်၄လောကုတ္တရာစိတ်၈ခုအာတတ်သောဟာအလေးအမြတ်ပြုအပ်သောနော်အလေးမြတ်ပြုအပ်သောအိဋ္ဌဖြစ်သောနိဗ္ဗာန်ယုံအထရတယုတ်ကိုယဉ်ကြီးလိုက်တယ်နော်ပြီးလို့ရှိရင်ဒေါတွေမောတွေဒုက္ခတဟာကုတ်ကာယဝိညာဉ်စိတ်လေးတပါးကျင်တဲ့စိတ်ရှိစနဲ့လေးစေတသိက်ကဒေါ်တွေဆိုဒေါ်စတုတ်ကျင်မယ်မောတွေအတွက်ကဝီစီလေးကျင်မယ်ဒေါ်တွေနဲ့ဝီစီကိစ္စကျင်တဲ့စေတသိက်48နိဗ္ဗာန်ဒါလေးသည်အာရမဏအဓိပတိနဲ့အာရမဏုပနိဒယရဲ့သုဒ္ဓ
ตนชาဖြစ်ပါတယ်ဒါဆိုရင်အလေးမြတ်ပြုတတ်သောလောဘမူရှေမဟာကုသရှေမာကရိယာညာတန်လေးလောကုတ္တရာစေ6ခုအားတတ်သောအလေးမြတ်ပြုတတ်သောအိဋ္ဌဖြစ်သောနိဗ္ဗာန်ယုံအထရတဒေါတိမောရိဒုက္ခသာကိုကာယဝိညာဉ်စိတ်ကျင်သောစိတ်84ဒေါစတောဝီစီကိစ္စကျင်သောစေတသိက်49နိဗ္ဗာန်ဟာသူရဲ့သုဒ္ဓတဲ့တဲ့တင်ချာကြတော့သူကတတ္တဖြစ်ပါတယ်။အတင်ချာတတ္တလေးကလည်းခုတည်းကတည်ထားမယ်။ဘာလို့ဆိုနောက်ဆိုရင်တင်ချာတွေနဲ့ပြောတော့မှာဖြစ်တဲ့ကြောင့်အာရမဏာဓိပတိနဲ့အာရမနုပါနေတ္တယဒီဘယ်အောင်မှာရှိလဲဆိုခဏအာရမဏမျိုးအောင်မှာရှိတော့အာရမဏတော့ကဟာကုကုဟာအာရမဏတော့ကုကုကုအာကုကုဗျာအာကုအာကုအာကုကုအာကုဗျာနဲ့ဗျာဗျာဗျာကုဗျာအာကုဆိုရယ်နော်အလေးမြတ်ပြုတာမှာကုသိုလ်တို့ဗျာတို့ဒီအာကုသိုလ်အလေးမြတ်မပြုနိုင်တဲ့အတွက်ကြောင့်ဒီနှစ်ခုဖယ်လိုက်ဖယ်လိုက်လို့ရှိရင်အာရမဏဓိပတိနဲ့အာရမနုပါနေတရားရဲ့သုဒ္ဓသင်္ချာတော့ကုသလောကုသလတ္တကုသလောအာကုသလတ္တကုသလောဗျာကရတ္တအာကုသလောအာကုသလတ္တအဗျာကရောဗျာကရတ္တဗျာကရောကုသလတ္တအဗျာကရောအာကုသလတ္တဟူဒီဒီဆိုပြီးခုနှစ်ခုရှိပါတယ်ဟာဒီမှာလည်းပဲပစ္စည်းရေဆိုရင် तू อ่ะ3ပေါ့ပစ္စည်းရေ3ဆိုတာ तू อ่ะอารมณะမျိုးอายุญุมาเนี่ยအလေးမြတ်อายุญุมาเนี่ยဆိုอารมณะအဓိပတိឧបနေတယเนาะဒါဆိုရင် तू อ่ะပစ္စည်းရေอ่ะ3ဖြစ်ပါတယ်ဒါဆိုစွာတို့ဘာပြီးွားလဲဆိုอารมณะอธิปติเนี่ยอารมณุปနေတယအခုပြောနေတာဒီอารมณะမျိုးအောက်ကသုဒ္ဓတင်ชาတွေအကုန်လုံးကိုပြန်နှွေးနေခြင်းဖြစ်ပါတယ်ဒါနောက်ဆိုရင်တင်ချာတိကောနှစ်ကောမှာဘယ်ချိန်မဲဖြစ်ဖြစ်ဒီသုဒ္ဓတင်ချာတွေတိနေမှလုံးလို့ရမှာမလို့เนาะဒါဆိုရင်ခုနဒီအာရမဏမျိုးအောက်မှာပဲအာရမဏပုရိသာတဒါလေးနောက်ဗမာတွေ့ရမလဲအာရမဏပုရိသာတတ္ထိအာရမဏပုရိသာတအာဝိကတเนาะဒီအုပ်စုတွေမှာတူတူပဲဖြစ်ပါတယ်ဝိထုပုရိသာတအဲ့နဲ့ပုရိသတာအောက်မှာရှိတဲ့အာပုနဲ့ဝိပုအောက်မှာပါမယ်အာပုပြီးရင်အဋ္ဌိအဝိကရမှာလည်းအာရမဏပုရိသတတ္ထိနဲ့အာရမဏပုရိသတာအဝိကရပေါ့ဒါဆိုသူတို့ရဲ့သုဒ္ဓသင်္ချာဆိုရင်ဒါဆိုတော့မာပညာဝါရဝိပင်ကတော့ရှင်းပြီးသားတွေပါကာမစိတ်နော်စတုပညာတာပေါ့54ဒိဗ္ဗစက္ခုနော်ဒေဝတောတနော်ဘေညင်နော်ဒေဝစက္ခုဒေဝတောတအဘေညင်အာတတ်သောနော်ဒီဘက်မှာပါပဲရှိမယ်ဆိုရုပ်ပဲရှိမှာဆိုတော့ပစ္စုပ္ပန်နိဗ္ဗာန်ယုံအထရတဖြစ်ပါတယ်နော်ဒါဆိုအာရမဏပုရိသတရဲ့သုဒ္ဓသင်္ချာလေးဒီပုံစံအတိုင်းဖြစ်တော့ဒီမှာကျတော့ဒီဘက်မှာဗျာဒီဘက်မှာကုသိုလ်ဗျာရှိမယ်ကုသိုလ်ရှိမယ်အကုသိုလ်ရှိမှဖြစ်ကြအောင်သင်္ချာသည်တည်နိရပါလေဗျာကရောဗျာကရတဗျာကရောကုသလတအဗျာကရောအကုသလတဆိုပြီးတော့နောက်သူ့ရဲ့ပစ္စည်းရေကကြတော့၄ဖြစ်ပါတယ်။နောက်ပစ္စည်းရေ၄၄ဒီအခုပြောတဲ့အာရမဏရှိမယ်ပုရိသတာရှိမယ်အဋ္ဌိရှိမယ်အာဝိကတာရှိမယ်။ဒီအရေးဒီအနေနဲ့အခုနောက်ပိုင်းဆိုတော့သိနေရမယ်။အဲပညာသင်္ချာမှာဒါတွေအကုန်ပြန်သုံးချမှာမလို့။ဒါဆိုရင်အာရမဏဥရိသာတသင်္ချာတီနီပစ္စည်းရေ၄ဆိုတာသိသွားပါပြီ။နော်။အဲအာရမဏဥရိသာတပြီးလို့ရှိရင်ဝိထာနော်။ဒါတွေဒီပညာဝါရမှာရှင်းပြီးသားတွေပါ။ဝိထာနော်။ဝိထာရမဏပေါ့။အဝိထာဆိုရင်ဆိုတော့တည်နေရမှာဝိထာဒီဗမာရလေဝိထာရမဏပုရိသတနေတယအာဝိထာနေလို့ခေါ်တယ်။နောက်ဝိထာရမဏပုရိသတနေတယနဲ့ဝိထာရမဏပုရိသတဝိပယုတ်တ။နောက်ဒီမှာဗာရလေဝိထာရတယ်။နော်အဲ့ဒါဆိုရင်ဝိထာလို့ပြောလိုက်တာနဲ့နေတယမှာရှိမယ်ဝိပယုတ်တမှာရှိတယ်ပေါ့။နာနေယုတ်ရရမယ်နေရာမှာ
แต่ถ้าสิ่งที่ว่าก็ปีสีปีสีอยู่บ้านสูวิทาสูสวรรค์บาลีเนี่ยมาเลยสูฮาริยาวุฒุเลยนะฮาริยาวุฒุเลยเนี่ยมาได้จ้ะนะที่กระดาษไปมาที่ว่ามาฮาริยาวุฒุเลยท่าไรถ้าสิ่งตุลังขอมาเราวิธีเส้นเลยได้สูยังมโนทวาราเวสันฮะปีโรเชนโซบนะสอสวยกูมารณาตานาขานะอยู่ไหมสวยมารณาตานาสองาเชตระยองฮะตระยองอาตะดอเดี๋ยวแกสุธีไสมาเปลี่ยนเยยดอ18เฉมยอกดอไสเนอตุอุบัตดอภริยาวิทุฮะเออดาลีเนอยู่มาเลยနော်ဒါဆိုဝိထရမဏလေးဒါဗမာပြောပြီးသားလေပညာဝါရဝိပင်ကမှာပါမနောဒွာရဝဆံမရဏတဏ္ဍသော၅ချက်တရာယုံအားတတ်သောသုတိစိမ့်မပြန်ရေးရေသော18ချမ်းမြောက်သောစိမ့်နှင့်တူဥပတ်သောဟရယာဝိထုဖြစ်တဲ့ကြောင့်သူဟာလဲဒီဘက်မှာဗျာနော်တရားဒေဒီဒီနှစ်ခုဒီဗျာအိမဲ့ဒီမရဏတဏ္ဍသော၅ချက်ထဲမှာကုသိုလ်အကုသိုလ်ဗျာကရာတွေပါနေတဲ့ကြောင့်သူမှလဲဗျာဗျာပြာကူပြာအကူပဲဟာတီနိပဲသူရမှာလဲဝိထာမှာလဲပါပဲလေတီနိပဲရပါတယ်အဲ့တော့ဒီမှာဝိထာပါရမယ်ပစ္စည်းရေကြတော့ခုနအာပုတော့ကကြတော့၄ခုပဲရပြီမယ်ဝိထာမှာကြတော့ဘယ်နှခုရမလဲဆို6ခုနော်ဒါဆိုရှင်မတို့ခုနအာပုတော့ကလို့အာရမဏပုရိသာဒအဋ္ဌိအာဝိကရလေးမှာသူဒီဘသူ့ကိုမိလဲဟရယာဝိထုကိုမိတယ်ဆိုတော့နေတယယနန္တယုံနဲ့နန္ဒီနန္ဒယုတ်ဒီလိုမျိုးဆိုတော့ဝေဘယုတ်ဒါကြောင့်လို့ဒီမှာပါလေးပို့လာလဲနေတရားနဲ့ဝေဘယုတ်ဒါဆိုရင်သူမှကြတော့ပါလဲပစ္စည်းရေ6ဖြစ်သွားပါတယ်အဲ့တော့ဒါတွေကုရေအတိရမနာဝိထာဆိုပစ္စည်းရေ6ရှိပါတယ်အာရမဏနေတရားပုရိသာတဝေဘယုတ်အဋ္ဌိအာဝိကတဖြစ်ပါတယ်ဟာဒါဆိုရင်ဝိထာပြီးသွားပြီအဝိထာပြီးပြီဆိုတာနဲ့ခုနတီးပြီးသားလေးဟာအာပုလေးနဲ့อาธิเลเนี่ยปองไล่เดี๋ยวนี้ปัญญาวาระมาပြောပြီးသားပါอาปุလေးเนี่ยอาธิเลเนี่ยปองไล่ရင်อาปุฏิလို့ခေါ်ပါတယ်อารมณปุเรสาตาอธิปติပေါ့เนาะอารมณปุเรสาตาอธิปติဆိုတော့อาปุฏิလေးဒီอาปุเนี่ยอาธิเลเนี่ยနှစ်ခုကိုတွဲไล่တယ်တွဲไล่တဲ့အခါမှာသူ့ရဲ့သုဒ္ဓတင်ชาလေးဒီဘာဖြစ်သွားလဲဆိုတော့อารมณปุเรสาตาอธิปติปิสีဤသုဒ္ဓသင်္ချာဝါရ၌ဆိုရင်အလေးအမြတ်ပြုထပ်သောဟာအလေးအမြတ်ပြုထပ်သောလောဘမူစိတ်ရှစ်ခုအာတတ်သောဟာအာတတ်သောအဲမှာကြတော့အလေးအမြတ်ပြုအပ်သောဟာအိဋ္ဌဖြစ်သောအဲ့အိဋ္ဌလည်းဖြစ်ရမယ်ဗာလည်းဖြစ်ရမယ်ပေါင်းလိုက်တော့ပစ္စုပ္ပန်လည်းဖြစ်ရအိဋ္ဌဖြစ်တော့ပစ္စုပ္ပန်နိဗ္ဗာန်ယုံအထရတဒါလေးကဒါဆီမှာပညာဝါရတော်ဟာရှင်းပြီးသားအာပုလေးနဲ့အာတိလေးနဲ့နှစ်ခုကိုပြန်ပြီးတော့တဘာကတူရာတွေပြန်ဆွဲထုတ်လိုက်တဲ့အခါကျတော့အာပုတိဒါလေးအမြဲတမ်းဒါသိနေရမယ်ဗာကြောင့်လဲဆိုမှားရတဲ့အာပုတိနဲ့ဝိထာတိနဲ့သုဒ္ဓသင်္ချာဆိုလို့ရှိရင်เนาะအာပုရိလေးကအလေးမြတ်ပြုရတော့လောဘမှုစိတ်ရှစ်ခုအာတတ်တော့လေးမြတ်ပြုရတော့အိဋ္ဌဖြစ်တော့ပစ္စုပ္ပန်နိဗ္ဗာန်ယုတ်အထရတ္တဆိုတော့ဒီဘက်ကဖြာဥဘက်ကအကုသင်္ချာဧကံဟာအဲ့တော့သင်္ချာကတော့ဧကံအဲ့တော့သူ့မှာလဲအာပုတိဆိုလို့ရှိရင်သူ့ရဲ့ပစ္စည်းတွေက6ခုဖြစ်ပါတယ်အာပုရိရဲ့ပစ္စည်းရဲ့6ခုဒီကိုနားလိုမျိုးလေးစဉ်းစားရယ်အာရမဏပုရိသာတအဋ္ဌိအာဝိကတဒီ4ခုပုရိသာတတော့ရထားတဲ့4ခုထဲမှာဒီမှာအာဓိလေးဝင်လာတဲ့အခါကျတော့အဓိပတိနဲ့ဥပနိဒယ။ဒါဆိုအဓိပတိဥပဒါကြောင့်လို့ဒီနှစ်ခုထပ်တိုးလိုက်နော်ဒါဆိုစာကြက်ရင်လွယ်ပါတယ်ဒါဆိုအာပုရိရဲ့ပစ္စည်းရေဒါကုရေအတိရမနော်ဘာလို့ဆိုစွာပညာသင်္ချာမှာဒါတွေအများအားတိုက်တာတွေမှာပါတော့မှာမလို့အာပုရိရဲ့ပစ္စည်းရေကကြတော့အာရမဏအဓိပတိဥပနိဒယပုရိသာတာအဋ္ဌိအာဝိကတဖြစ်ပါတယ်ကဲဝိထာတိနော်အာပုရိလေးနဲ့ဝိထာတိလေးကိုဘာလို့ဆိုမှာရှင်ပြောလဲဆိုဒီမှာလဲဗျာအကုဧကံမယ်
ดีเวทารีมาเลยพี่อากูเอกันยามาวิเมเวทารีสุราจารอเวทาลีเนอาทีลีเนใจดาวะก็น่ารู้ว่าอาปุรีรู้ว่าจารออาปูเนอาทีเนใจดาเนาะที่รู้นักคู่อาปูเนอาทีลีเนนักคู่ว่าจะบากาอยู่ไรดาเวทารีจารอเวทาลีดีบิดาเนอาทีลีเนจะบากาชาไลลุเชนเวทารามนาดีบดีพีซีอีโตราเดินชาวาระนั่งสุยอเลอเมียพิจารณาอเลเมียพิจารณาลาวะมูตัวบานิกมรณะนะลาวะมูมรณะนะโซอาเชที่ว่าลาวะมูเนี่ยลาวะมูมรณะนะโซอาเชอาจัดดออเลอเมียพิวอัดดอสุดที่จะมาเปลี่ยนยี่ดอสักคนจะเหมาดอสี่เนี่ยดูอุบัดดอเฮเดียวิทูรอดีนักคู่ตัวราดินชาในคู่มีแรงเชื่อมอะไรบ้างอาบุรีมาเลี้ยงพิวอัดดอลาวมูใจเชื่อคู่อาจัดดอเลี้ยงพิวอัดดอไอท้าพี่ดอพิสูบันในฝันนายอุสเชื่อพี่บ้าเลยเวทาเรมนาทีบดีเอ็ดเอาราดินชาวาราจารอเลี้ยงพิวอัดดอลาวมูบรรณาตานาสงอาเจอาจัดดอเลี้ยงพิวอัดดอสุดที่จะมาเปลี่ยนยี่ดอสักคนจะเหมาดอสี่เนี่ยดูอุบัดดอฮาเดียวิทูสระตุเลพยาอากูเบะนะพยาอากูสระตุเลเอกาเมเอกาเนี่ยน่าดูดูเบะทำไมวิทาดีมาจารอพิเศษดีเปล่ายามเลยสระเชียร์ไว้นะที่มารอพิเศษชอบวะที่มาพิเศษเชื่อสระอาทีเนอุปเวเราไปเอาวิสุเรดาก่อนเนาะชิบิสิโลแต่ถ้าสื่อดาลินนะคู่อากูเปลี่ยนประธานเปลี่ยนยาวาระเต็นชาใจมีด้วยมามลุอาบุรีเอกันเนี่ยวิทาดีเอกันเป็นยาลีดีกว่าเลยพิเศษด้วยมาช้าที่มาเชฟเชฟอะไรถ้าสื่อสรุปบาบีวาวเลยสื่ออารมณ์นามิโอบีดาวาเนาะอารมณ์นามิโอเนี่ยตัวราเต็นชาดีกงลงเปลี่ยนหน่วยเช่นเชฟอะไรดาลีดีดีเปลี่ยนยาเต็นชาจะมีแรงสูงเนี่ยมาเนาะเราจะว่าก็น่าเบื่อเลยแต่ดารีดีเสียรอยเย็ดดีสุโยจ้าเสียชีสามีน่าติดเนตรงเลยอ่ะอากงลงไปไม่ในแนมีแรงปัญญาติดชาลีลาโรเมสุยไอติดเนตรงเลยอ่ะกูจะมาดีลุ่มพัดเดนีเนี่ยเชื่อมยาเจมส์ไปแต่ดาเสียอารมณ์นามิโอบีดานเนี่ยตาฮาซาดามิโอนะเราตาฮาซาดามิโอสุโลเชนเลยเว้ยปัญญาติดชาปัญญาวาระวิเวงอารมณ์เบื่อตลอดเว้ยตาฮาเงี้ยชีเม่นะตาฮาเลี้ยชีเม่ตาฮาจีบนะเงี้ยคนเนี่ยละก้าลีจีอาลีตัวเอามาสังอาบีสีชีมาวะนะแต่เส้นตาฮาซาดาเงี้ยมาดาลีอารอดาลูไรเอวาเร่ตาจ้าตาฮาซาดาเงี้ยสวยพระมาสงบาลามเลยเฮตูบอเฮตูเย่ตัวราเดินช้าสวยตัวก็พิเศษพิเศษแบบนี้เนี่ยจะขายได้แบบใหญ่แต่ไม่ได้แค่ไหนตาให้เสียดสายโยตาให้บริจาคกรรมสายโยอาจจะโดนให้ชาวบ้านอ่ะตาเลี้ยดบ้านเลยเฮ้ยตัวเนี่ยตัวร้านเดินชาพี่บ้านเลยตาส่วนตัวเนี่ยเดินชาเลยบ้านเลยตาจ้าอ่าตาฮางเอรีกงลงเอตาดาดีสวรรค์ปัญญาวาระรองอาเบวาร์เรดับยามยานุเอราดีมาปัญญาเดินชามาดาริตินี่ละตาฮางเอรีกงเฮริกาฮาเอ็นซามเอกงลงเอตาดาจารอบาลีเลสุยิงกูกูกูพยากูกูพยาอากูอากูอากูพยาอากูอากูพยาเนพยาบาลพี่บาลเลยตาดีบาลเลยตาฮางเอเย่อะอุเฮริกาเอ็นซามเอะกงลงเย่เต็นชาตัดดาเราดีเต็นชาตัดดาเนี่ยก็น่ารู้ว่าเสวารุตีเลยอาทีรูอารมณูรูเย่ตัดดาเนี่ยเลยมาจูนะเราเต็นชาดีจะพี่เนี่ยโยลามาวะเราด่าสุเฮตูปีตัวอะเราเฮตูมาพี่ซีเย่อะพี่ซีเย่เสวารุปีนยาวาระวิเวงอารมณ์ตีปีตาบาพี่ซีเย่เปล่าอย่าเลย
สันนี่ป่ะนะดิพี่ซีเอดิซ่าดิจ้าเองตะบาก้าชายเปลี่ยนพี่แล้วอดวนมาผิดแต่จ้ะอเมรันตีเนี่ยว่ามั้ยตะหาจี4ชื่อเด้นะตะหาลัดแท้อ่ะ4คู่ဝင်มั้ยตะหาเงยเด้อ่ะปัญญาเนี่ยยาเด้เฮ้ดิไอ้แม่ฮะถ้าจำไม่รู้ตะหาเงยเด้อ่ะ4คู่อารมณ์หมองปิสีเอสันนี่ဖြစ်ပါတယ်ဒါဒီဗမာရမှာလေเฮตุมาဟာဒါဆိုเฮตุပြီးတာเนี่ยဟာตะหาเฮฎิပေါ့ဒီมายาแม่ฎิလေးที่ตะหาฎิဖြစ်ပါတယ်ဟာตะหาสาตะမျိုးရဲ့အောက်มายาแม่ตะหาฎิလေးจ่ายင်လဲပဲဒီมาตะหาสาตะฎิปฏิပေါ့ဟာตะหาสาตะฎิปฏิရဲ့ตุฎาติญชาဆိုရင်ตัมมยุตะขันธาตาฎิปฏิစေတစာယုတ်အာတတ်သောအဓိပ္ပိတရားကိုသုံးပါးလေးပါးတို့တွင်တဘာပါပေါ့ဒါလေးရပါလေသဟာဇာတာအဓိပ္ပိရဲ့သုဒ္ဓအတင်ချာဒါဆိုရင်သူရဲ့တင်ချာတတ္တလည်းဒါပဲနောက်သူရဲ့ပစ္စည်းရေပစ္စည်းရေကြတော့အဓိပ္ပိမှာပစ္စည်းရေဘယ်လောက်ရလဲ73ဖြစ်ပါတယ်เนาะပစ္စည်းရေ73လေးဒီတဟာကြီးရတော့4တဟာလက်က4ငါတဟာငယ်ဒီဘာဖြစ်သွားဆုံး5ပါတဟာငယ်ဒီက5ဒီဟေဒီမပါလေးပို့လာမယ်ဟာဟေဒီဟာအိမ်မက်ပေါ့เนาะဒါဆိုရင်တဟာကြီး4ဟာတဟာလက်ကလေးရလဲ4နဲ့တဟာငယ်5ဖြစ်တဲ့ဟေဒီဟာအိမ်မက်လေးပေါင်းလိုက်ရင်ပစ္စည်းရေ73ဖြစ်ပါတယ်เนาะဒါလေးဒီခုကျမတို့ဘာကြောင့်လဲဆိုတင်ချာကြရင်ပထမပလင်ဒုတိယပလင်မှာဒါတွေကဆိုရတော့မှာဆိုတော့သဘာဂတွေကိုခုတည်းကတင်ချာတိနေမှာဖြစ်ပါတယ်ဟာအဲဒါဆိုရင်ဒါဟေဒီဟေပြီးွားပြီးဓိပြီးသွားပြီးကံကံလေးကလည်းပညာဝါဒတော့ပြောပြီးသားဒီမှာရမယ့်ကံဒီသဟာဇာတကံမဖြစ်ပါတယ်အဲ့သဟာဇာတကံမရဲ့သုဒ္ဓတင်ချာလေးကိုပြောမယ်ဆိုရင်လည်းပဲတံမြုပ်တဲ့ခန္ဓာစိတ်ဒစာယုတ်ပရိဒာနေကမ္မစာယုတ်အာတတ်သောနော်စိတ်တစ်ခုယုတ်90စိတ်89၌ရှိသောစေရဏာနော်ဒါဒီပါလေသဟာဇာတကမ္မရဲ့တုဒ္ဓတင်ချာအဲ့တော့သူရဲ့တင်ချာတတ္တလည်းဒီတိုင်းပဲဖြစ်ပါတယ်ပြီးရင်သူ့မှာကြတော့ပစ္စည်းရေနော်အဲ့တော့သဟာဇာတကမ္မလေးရဲ့ပစ္စည်းရေကကြတော့တက်ဆယ်ဖြစ်ပါတယ်အပစ္စည်း30မှာလဲအရင်လိုပဲတဟာကြီးကတော့4ပဲ။ဒါတဟာလက်ကလည်း4ဖြစ်ပါတယ်။တဟာအငယ်တဲ့ကစေရဏာရမှာလေးတူတာအခုပြောမဲ့ကမ္မရဲ့ပါရဲ့ပဲရှိလား။အဟာရရဲ့။နော်။ဒါကြောင့်မလို့တဟာငယ်တဲ့ကကြတော့အဟာရနဲ့ကမ္မပေါ့နော်။ကမ္မနဲ့အဟာရ။ဒါဆိုရင်တဟာငယ်ကနှစ်ခု။ဒါကြောင့်မလို့ပစ္စည်းရေ30ဆိုတာဒီဒါနောက်ပိုင်းကျရင်အမြဲတမ်းသိနေရမယ်ပညာဝါဒတဘာကတွေတွတ်တော်မှာဆိုရင်မာတဟာကြီးလေးတဟာလက်လေးအငယ်တဲ့ဟာကမ္မနဲ့အဟာရနှစ်ပစ္စည်းဒါဆိုစုစုပေါင်း30နော်ဒါရမှာပါဒါဆိုဟေဒီကံဟာအဟာရအဟာရလေးဒီဒီမှာရမယ့်အဟာရဒီပါလဲဆိုတော့နာအဟာရဖြစ်ပါတယ်နာဟာလေးရတယ်အဲ့နာဟာဆိုရင်လည်းပဲသူဒီတမယုတ်တဲ့ခန္ဓာစိတ်ဒစာယုတ်ပရိဒာနေကမ္မစာယုတ်အာတတ်သောဖတ်တာစေရဏာဝိညာဉ်ဟုဆိုအပ်သောနာအဟာရတရားကို၃ပါးဟောတင်ချာလဲတတ်တာပဲပစ္စည်းရေဟာသူမှကြတော့နာဟာရတရားကိုလေး၃ပါးနဲ့တိုင်းမှာဖြစ်တဲ့တည်းကြောင့်သူကြရင်ပစ္စည်းရေက7ပြန်ဖြစ်သွား။7ဆိုတာဒီပစ္စည်းရေ7ကတဟာကြီး4။ငါတဟာလက်4ကတော့ဒီတိုင်းပဲပေါ့။နော်။တဟာဇာတအငယ်တွေကအခုပြောမဲ့ဟောဘုတ်ဖြစ်တဲ့နော်။အငယ်လေးဒီနော်။အခုပြောနေတာဒီအဟာရဆိုတော့ငါသူမရမှာဒီဘာတွေရမလဲ။ဟာအေငါသူနဲ့တူမာတွေပေါ့။နော်ဟာဟာရရမယ်ကံရမယ်ဟာကံဟာကမ္မရမယ်ဟာရရမယ်အိန္ဒြိယရမယ်နောက်သူမှာပါတဲ့ဝိညာဉ်ဆိုတာနဲ့တူမဲ့ဓိရမယ်ဒါဆိုရင်
อดีบรีเอกามาเยฮาราเยเอนริยาเยบ่เนาะอะเงเรยะบลาวแลเลบ่อะดาริสมารุปัญญาวีตรงอ่ะบาจ้องบาจ้องซะไอ้ไต่ปะบีดาบาดาโซยิงตู้มาฮาราโซปิสีเยสันเนติตะหาจีเลตะหาละเลเนตะหาเงเรยะอดีบรีเอกามาเยฮาราเยเอนริยาเยซิบรอเลปิสีဖြစ်ပါတယ်ဟာဒါလေးပြီးတဲ့အခါကျရင်เอเองอ่ะแล้วเวดีมายาแม่อินทรียะดีตะหาสาเตนทรียะหาตะหาสาเตนทรียะလို့ခေါ်တယ်ตะหาเตนလေးဒါလေးอ่ะလဲနန်းอินทรีတရကို10ပါးနဲ့อยู่มาหาဒါဆိုသူလှမ်းခေါ်มาထုံးစံအတိုင်းတံမြုပ်တဲ့ခန္ဓာစေတစာယုတ်ပရိဒါနေကမ္မစာယုတ်အာတတ်သောဇီဝိတာစေเวทนาตัฏฐาวริยะตติเอกกะระปัญญาหุโสอัตโตนะอินทรีตยะโก10บาถ้าตุฑะตินชาริပြောเนี่ยว่าตู้เยตินชาแลตัฏฐะဖြစ်ပါတယ်ปิสีเยจ้ะรอดีมาตู้เยปิสีฤทธิ์ปาแม่ตยาฤทธิ์มาเด้ด้วยจ้ะอแงเด้อ่ะตูดีปะนะคู่ยามเลยสรอังเอเนาะ6คู่ยาเลยอ่าอังเอเด้มาเหฐิกันหาไอ้สาแม่มาบาลีเว้ไม่ป่าวเลยสู้กันเล่ทุกคู่เว้ไม่ป่าวจันเน่6คู่กันไม่ป่าวเด้จัน6คู่บ่อะอังเอเด้ยายาเนาะเหฐิหาไอ้สาแม่ยามาบ่กันเล่ตะโลไม่ป่าวถ้าสู้ยปิสีเยบลาวผิดว่าเลย14เนาะแล้วถ้าไอ้บ่พี่เอ็งสาเนาะအဲစာဆိုရင်လည်းပဲစာတော့တဟငယ်တက်တက်ပေါ့ဇာနာနော်ဇာနာဆိုရင်လည်းပဲတံမြုပ်တဲ့ခန္ဓာစိတ်တစာယုတ်ပရိဒါနေကမ္မစာယုတ်အာတတ်သောဇာနင်းတရားကို၅ပါးဖြစ်တဲ့ဝီတက်ဝီစာရပီတိဝေဒနာဧကဂရာဟုဆိုအပ်သောဇာနင်းတရားကို၅ပါးဒါဆိုသူရဲ့တင်ချာတတ္တနော်တင်ချာတတ္တပြီးတော့ဇာနာမှာကြာလဲပစ္စည်းရေကဘာဖြစ်သွားမလဲဆိုတော့17ပါနော်ပစ္စည်းရေ17ဆိုထုံးစံအတိုင်းတဟာကြီး၄တဟာလတ်၄နဲ့ဇာနာထဲမှာပါတဲ့ဝိတ္တဝိสารာပီတိဝေဒနာเอกကရာ၄တွေနဲ့ပြန်ပြီးတော့တိုက်ကြည့်လိုက်လို့ရှင်သူ့မှာရမှာဒီဘာလဲရတော့မလဲအငယ်တွေက3ခုပဲရတော့မယ်သူကိုယ်တိုင်အပါဝင်အိမ်ရဲ့သာရဲ့မဲ့ဒါဆိုအငယ်က3ပေါ့ဟာဒါကြောင့်မလို့ပစ္စည်းရေစုစုပေါင်းဘယ်လောက်ဖဲရမလဲ17ဟာဒါလေးကဇာနာဇာနာပြီးရနဲ့တဟားငယ်တွေကနောက်ဆုံးမေဃမေဃကလည်းတဟားငယ်တက်တက်ဖြစ်ပါတယ်အဲ့တော့မေဃဆိုရင်လည်းပဲသူကပြန်ရေးတဲ့ပုံစံလေးဒီတံမြုပ်တဲ့ခန္ဓာတာဟိတ်စိတ်ရစာယုတ်ตาเฮ้ยปริธานีกรรมสายุคอาตัตตปัญญาวิตะวิรติโตวริยะตะดิเอกกะราทิฏฐิบ่ฮะเออตู้มาบาเลยเอมะกิณเตยะโกโกบาปัญญาวิเตวิรติ3วริยะตติเอกกะระดิฐิหุโสอัตตะมะคินเตยะโก5บาอะตินชาดิตัตตะเวอะดิมาเมฆะဆိုလို့ရှင်เมฆะရဲ့ปิสีเยဘယ်လောက်ဖြစ်သွားမလဲဆိုရင်73ဒီมาရှိတဲ့သူရဲ့มะคินเตยะကို5บาလေးเนี่ยပြန်တိုက်လဲတဲ့ခါမှာဒီมา5บาငွေတွေက500ဟာအဲ့တော့အငယ်တွေကငါဒီဘာနဲ့ပါမပါတာလဲကံနဲ့ဟာနဲ့ပဲမပါအောင်ကျန်တဲ့5ခုနော်ကံဟာမပါတဲ့ကျန်တဲ့5ခုဒါဆိုရင်မဲကမှာပစ္စည်းရည်သည်စုစုပေါင်း73ဒါဆိုဆိုတော့ဘာပြီးွားလဲဆိုရင်တဟာဇာတမျိုးရဲ့အောက်ကနော်တဟာငယ်ခုနှစ်ခုရဲ့သုဒ္ဓအတင်ချာတွေကိုပြန်ပြီးတော့နှွေးခြင်းဖြစ်ပါတယ်ဒါဒီတဘာကရှာတဲ့အခါမှာဒီအားတွေကိုအကုန်လုံးတည်နေရမယ်ဟိုကြရင်ဒါတွေကိုပြန်ပြန်ဆွဲခေါ်ရင်ဒီသုဒ္ဓအတင်ချာ
อาเสียเราเยอะสาวมาดูที่นี่ตรงลิงอาสามีน่าจะมาเราดูมีแต่เปลี่ยนยีทาร์วะเนาะทารีรีกงลงดีเบียร์แดงตีนี่มาวะปีโรเชนตาฮาจิโอยังเบียวไปตาฮาจิเล่บ่เนาะตาฮาจิเล่เสียตาฮาซาดาเนเธอร์ยาอาทิอาวิกาดาบ่ตาฮาจิเล่พิเศษเดี๋ยวเดี๋ยวเราเดินชาปีนี้วารามากงลงดีสิရှင်မိသားဖြစ်ပါတယ်ဒီမှာပြန်ပြီးတော့နှွေးတဲ့အနေနဲ့စာတော့မရှင်းတော့ဘူးသုဒ္ဓသင်္ချာဒီတိုင်းပြောမှာပါအဲ့တော့တဟာကြီးလေးပစ္စည်းရဲ့သုဒ္ဓသင်္ချာဒီဆိုတော့သုံးလွှာနဲ့ဖတ်ပါတယ်နော်နံပါတ်၁လွှာလေးဒီအချင်းချင်းအားလကားအချင်းချင်းနာမဲခန္ဓာစိတ်တစားယုတ်ปฏิฐานิกามสะยุคอาละคองตัดต่ออလုံးส่งต่อปวิฏฐิปฏิฐานินามะขันธา4บาดาตะเฉ็ดนามะ2เฉ็ดกาอฉิงจิงอาละคองอุปาทายุคอาละคองตัดต่อหามหาบุญ4บาหาดาริปีแก่ในเนี่ยปัญญาวาระมาอกုံရှင်းมีดาบาအပြေနမသုံးလွာလေးသည်အချင်းချင်းအာတတ်သောပြင်စဝောကာရပတိသန္တိနာမခန္ဓာဟဒယဝိထုဒါဆိုဒါဒီတဟာကြီးလေးပစ္စည်းရဲ့သုဒ္ဓသင်္ချာဆိုတာကိုအမြဲတမ်းသိနေရမယ်ပြန်ပြောပါမယ်အဲဒါဥမာတဟာသာဒဆိုတော့တဟာသာဒပစ္စည်းဤသုဒ္ဓသင်္ချာဝါရ၌အချင်းချင်းအား၎င်းချင်းချင်းနာမဲခန္ဓာစိတ်တစားယုတ်ပရိဒဏီကမ္မစားယုတ်အား၎င်းတတ်သောလုံးစုံသောပွေတိပရိဒဏီနာမဲခန္ဓာ၄ပါးအချင်းချင်းအား၎င်းဥပါရာယုတ်အား၎င်းတတ်သောမဟာဘုတ်၄ပါးအချင်းချင်းအားတတ်သောပြင်စောကာရပရိဒဏီနာမဲခန္ဓာဟရယာဝိထုဒါဆိုသူရဲ့သင်္ချာနဝဟာအဲ့တော့တဟာသာဒရဲ့တင်ချာလဲပါလေနဝဒါဆိုစွာတော့ခွဲခွဲခြားခြားသိနေရမယ်ခုနကတော့အာရမဏရဲ့တင်ချာလဲနဝအခုတဟာသာဒရဲ့တင်ချာလဲနဝနောက်လာမဲ့ဥပနိဒယရဲ့တင်ချာလဲနဝဖြစ်ပါလေအဲ့တော့ဒီနဝ၃ခုကိုခုတည်းကခွဲခြားပြီးတော့သိထားရမယ်ဒါဆိုခုရမယ်တဟာကြီးမှရမယ်တင်ချာနဝဒီဘာတွေလဲဆိုရင်ကုကုကုဗျာกุกุญาอากุอากุอากุญาอากุอากุญาญาญากุญาญาอากุญาญาဒါဆိုခုနဆရာမပြောလိုက်တဲ့อารมณ์တော့อ่ะนวะเนี่ยဒီသဟာသာဒရဲ့နဝမတူတာကိုတွေ့လေပဲเนาะမတူတဲ့မတူတာတွေပါလားအဲ့တော့အာရမဏရဲ့နဝနဲ့ဘာနဲ့တူလဲဆိုရင်ဥပနိဒယရဲ့နဝတူပါတယ်เนาะဒါပြီးရင်ဆိုတော့ဒုတိယတစ်ချိန်ကြရင်အဲ့ဒါတွေပြောတော့မှာပါเนาะဒါဆိုဒါလေးလောလောဆယ်သိထားဟာဒါဆိုရင်ဒါဒီအခုသဟာကြီး၄ပစ္စည်းအဲ့တော့ပစ္စည်းရေပစ္စည်းရတော့သူကိုယ်တိုင်ကခေါင်းဆောင်ဆိုတော့ခေါင်းဆောင်၄ပစ္စည်းဖြစ်တဲ့သဟာသာဒနေတယာအတ္တိအာဝိကတပဲဖြစ်ပါတယ်ပစ္စည်းရေ၄ပေါ့ဟာဒါဆိုပါပြီးပါလေသဟာကြီး၄ပြီးပါလေဟာသဟာကြီး၄ပြီးလို့ရှိရင်သဟာလက်ဟာသဟာဇာတအလတ်လာပါမယ်သဟာဇာတအလတ်ထဲကအညာမညာဟာဒါဆိုစွာပညာသင်္ချာတော့ဟာပညာဝါဒဝိပင်ကတော့ပြောပါတယ်သူဒါဘာကြောင့်သဟာကြီးကိုအရင်ပြောလဲဆိုသူ၄ညနေနည်းနည်းနည်းပြောင်းသွားမှာဒါဆိုအညာမညာဆိုခုနရထားတဲ့တဟာကြီးထဲမှာပြန်ပြင်ရေးလိုက်အောင်မယ်ပထမဆုံးလွှာလေးမှာအချင်းချင်းအား၎င်းအချင်းချင်းနာမဲခန္ဓာဟရယဝိထုဖြစ်သွားမယ်ဒီနေရာမှာနော်အဲ့တော့အချင်းချင်းအား၎င်းအချင်းချင်းနာမဲခန္ဓာဟရယဝိထုအား၎င်းတတ်သောအလုံးစုံသောပဝိတိပရိဒဏ်ဒီနာမဲခန္ဓာ၄ပါးဒုတိယလွှာလေးကလည်းအချင်းချင်းဆိုတာဒီဘုတ်ဘုတ်ချင်းဖြစ်တဲ့အတွက်ကြောင့်ဒုတိယလွာလေးကဘာဖြစ်သွားမလဲအချင်းချင်းအားတက်သောမဟာဘုတ်၄ပါးတတိယလွာတော့တဟာသာဒအတိုင်းပဲအချင်းချင်းအားတက်သောပြင်စဝောကာရပရိဒဏီနာမဲခန္ဓာဟဒယဝိထု
อาสุเอ็นดาเลดีบาเลอินยามิญาเยตุราติชาพิจารณาเลยอินยามิญาเยตุราติชาเนตหาซาดาเยตุราติชาตหาซาดาจีอาจีราบอ่ะแล้วดีเนียเลดเชฟยาวเนี่ยดีเนียมาอุบารายุมาป่าเนาะเอ็ดอาสุเอ็นอินยามิญาสุเอ็นติชาดีเปล่าอย่าเลยดีนี่ติชาดีนี่เลดีกุกุอากูอากูเนี่ยพยาพยาพิบาร์เลยแต่ที่อินยามิญาอาตคาจาโรอินยามิญาเอ็ปซีเอส่วนปซีเอองายามาบ่เนาะแต่หาจีเลปซีบาเมแต่หาจีเลปซีอาจีข้องส่องสโรเวนเมตุโกรายาอินยามิญาสโรปซีเองาปซีอาบาร์เลยเนาะแต่สุดท้ายบาร์เลยอินยามิญาอินยามิญาปีลุเชนวิปากาละเทียวิปากาสุเลนโกรงาตาฮาจีเยตุราติชาลิโอเปลี่ยนจีไลอเชญญ์อาลกาอเชญญ์นามะขานาไสยทสายุปฏิฏานิกัมมสายุอาลกองตัดตออะลงส่งตอวิปากาสอดีมาบาลีဝင်ตอวิปะอะลงส่งตอวิปะปวิฏิปฏิฏานินามะขานา4บาနော်ဝိပါကမှာဒီအလဲလွှာရုပ်ရုပ်ချင်းရတဲ့လွှာမပါတော့ဘူးတတရားလွှာလေးမှာဝိပါကဒီတချမ်းမဲရတယ်နော်တချမ်းမဲရတဲ့ကြောင့်ဘာပဲရတော့မလဲဟရယဝိထုအာတတ်သောပြင်စဝောကာရာပဋိသန္ဓေနာမဲခန္ဓာဒါလေးစီဆိုတော့ပညာဝါရဝိပင်ကတော့ရှင်းပါတယ်ဘာနဲ့ရှင်းလဲဆိုရင်နော်ဒီအောက်ကန်ဒိခဏေနာမရူပံအညာမညာနော်သဟာဇာတာပိစေနာပိစေယောတော့35 35ဟရိယဝိထု35 35ဟရိယဝိထုဆိုဒီဘက်မှာနာမဲခန္ဓာနော်ဒီဘက်မှာနာနေရှိမယ်နာမဲခန္ဓာဒီဘက်မှာယုတ်ဟရိယဝိထုဒီမှာကြပြောင်းမြန်ဒီဘက်ကဟရိယဝိထုကယုတ်ဒီဘက်ကနာဒါဆိုဝိပါကလေးမှာကြတော့ဒီဘက်ပစ္စည်းဆိုတဲ့ဘက်မှာဘာပဲရှိလဲနာမဲရှိရမယ်ယုတ်မပါဘူးဒါကြောင့်မလို့ဒီလိုပစ္စည်းဘက်မှာယုတ်ရတဲ့ဒီဒါဒီပါလဲပဋိသန္ဓေနာမဲခန္ဓာအာတ္တသောဟရိယဝတ္ထုမရဘဲနဲ့ဘာပဲရမလဲဟရိယဝတ္ထုအာတ္တသောပင်စောကာရပဋိသန္ဓေနာမဲခန္ဓာပဲရမှာဒါကြောင့်မလို့ဒီအလွှာလေးမှာပြောင်းသွားခြင်းဖြစ်ပါတယ်ဒါဆိုတော့ဗမာရှင်းမိသားလေဆိုတော့ပညာဝါရဝိပင်ကမှာရှင်းပြီးသားတွေပါအခုဒီမှာတော့ပြန်ပြီးတော့သုဒ္ဓသင်္ချာဝိပါကလေးကိုပြောရင်ဒီအလဲလွှာလေးမရှိတော့ဘူးဒါကြောင့်ဝိပါကပစ္စည်းသုဒ္ဓသင်္ချာဝါရ၌အချင်းချင်းအားလကအချင်းချင်းနာမဲခန္ဓာစိတ်တစားယုတ်ပရိဒာနေကမ္မစားယုတ်အားလကောင်တတ်သောလုံးစုံသောဝိပက်ပဝိတိပရိဒာနေနာမဲခန္ဓာ၄ပါးပထမလွှာဖြစ်ပြီးတော့ဒုတိယလွှာလေးဟာဟရယဝိထုအာတ္တသောပင်စဝောကာရာပဋိသန္ဓေနာမဲခန္ဓာဖြစ်ပါလေ။ဒါဆိုတင်္ချာလေးဒီပါပဲရမလဲ။ဖြာဖြာနော်တင်္ချာဧကံပဲရပါတယ်။နောက်တစ်ခါကျတင်္ချာဧကံပစ္စည်းရေနော်ပစ္စည်းရေဆိုလဲသူဘယ်လောက်ရမလဲ5ပေါ့။သဟာကြီးဟာသူကိုယ်တိုင်ကသဟာလတ်ဆိုတော့အကြီးလေးခုဝယ်မယ်။သူကိုယ်တိုင်ကဝိပါကဒါဆိုရင်ဝိပါကမှာပစ္စည်းရေ5ဒီတဟာကြီး4ပစ္စည်းနဲ့ဝိပါကဖြစ်ပါတယ်ဒါဆိုရင်တဟာလတ်တဲ့ကအညာမညာပြီးပြီးဝိပါကပြီးပြီးတံပယုဒ္ဓအဲ့တော့တံပယုဒ္ဓကြရင်နော်ခုနတုန်းကပထမတုန်းကပြောတဲ့တဟာကြီး4ရဲ့အပေါ်ဆုံးလွှာလေးပဲပါမယ်အပေါ်ဆုံးလွှာလေးမှာမှတံပယုဒ္ဓဒီနန်းနန်းချင်းဖြစ်တဲ့တဲ့ကြောင့်ဒါလိုလေးဖြစ်သွားမယ်ဒါကြောင့်နော်တံမြုဒ္ဓပစ္စည်းသုဒ္ဓသင်္ချာဝါရ၌ဒီတလွှာပဲရှိမယ်အချင်းချင်းအာတတ်သောအလုံးစုံသောပဝိတိပရိသန္ဓေနာမဲခန္ဓာ၄ပါးဒါပဲရပါမယ်သူရဲ့သင်္ချာလည်းတီနိအာကုကုအာကုအာကုနဲ့ဖြာဖြာဖြစ်ပါတယ်အဲ့တော့ဒီမှာတံမြုဒ္ဓရဲ့နော်ပစ္စည်းရေဆိုရင်ဆိုတော့တံမြုဒ္ဓဒီနန်းနန်းချင်းပဲဖြစ်တဲ့ကြောင့်ပစ္စည်းရေဒီသဟာကြီးလေးရဲ့သူကိုယ်တိုင်ကတံပယုဒ္ဓရဲ့နာနံချင်းဖြစ်တဲ့ကြောင့်သဟာလတ်တည်းကအညာမညာပါဝင်မယ်ဒါကြောင့်မလို့ပစ္စည်းရေဘလောက်လဲ6ဖြစ်ပါတယ်အဲ့
อจีเรียลีกุลงเยอัลลาเทียอินยามินยาเนตามไปยูดาบาลุเลตัวนันนันยิ่งสออินยามินยาบายามไม่ใช่จ้าตาดีตามไปยูดาเยตัวดาเดินชาพิบาร์เยตามไปยูดาบีดาเนเวไปยูดาดีดีมาตาฮาซาดาเลมายามาดีตาฮาซาดาเวไปยูดาพิบาร์เยเราตาฮาซาดาเวไปยูดาลีอาเลกุนาตาฮาจีเลยตาฮาซาดาเยตัวดาเดินชาลิโอเปลี่ยนไรตัวดีจะพักกันนะแต่พระก้าโยเวชิมาพิจารณ์สิเดชาโยปฏิทานิกามิสาโยอาจัตโตฮะโยเดียวบาวิชาเนพงแต่เป็นสาวกาลาโบนายพิโตคาโยกุมาพิสิเลสิเดียวเจียนไปเลยอารูบาวิเวลีด้วยเป็นสาวเวียนเจเซยานารุสุติเจเนอโลงสงเนาะปวิติปริตานีนะแม้ขันธ์4บาสอดิมาใส่บลอกไปอ่ะ55บาบ่เนาะดาลีเนี่ยอยู่มาอเลลวาไม่ရှိวูอเลลวาดิยุบยุบชิ้นสอไม่ရှိวูอาสงลวาลีရှိมั้ยเนาะไอ้อาสงลวาลีဖြစ်တဲ့အချင်းချင်းအာတတ်တော့ပင်စဝကာရပရိသန်ဒီနာမဲခန္ဓာဟရိယဝတ္ထုရမဲဘာကြောင့်ရလဲသားတို့ခုနပြောပြီးသား3535ဟရိယဝတ္ထုနာနေယုတ်ဟာဒီမှာကြတော့ဟရိယဝတ္ထု3535ဒါပါလေယုံနဲ့နာဒါဆိုသူတို့ပါရလေဝေပယုတ်တာရလေဒါကြောင့်မလို့ဒီအောက်ဆုံးလွာလေးဒီမှာအကုန်ပြန်ရမယ်ဒါဆိုရင်သာတဟာသာတာအကြီးနဲ့ရှင်ကျင့်ဒီအလဲလွှာမရဘူးဒီပဲချမ်းဒီပါလေဒီမှာစေတဇာယုတ်ပရိဒဏီကမဇာယုတ်နဲ့ကောက်ပါတယ်ဒါဆိုတဟာသာတာဝေပယုတ်တာရဲ့သုဒ္ဓသင်္ချာရေးပြီးရင်သူ့ရဲ့သင်္ချာတီနိကြတော့ဒီဘက်မှာနော်ဒါလေးဒီဒီဘက်ကနမဲခန္ဓာ55ပါးရှိရကြအောင်အဲ့မှာကုသိုလ်ဆိုရင်ကုဗျာအကုသိုလ်ဆိုရင်အကုဗျာဒီထဲမှာပါမဲ့ဝိဘက်ကရိယာတွေအတွက်ကပြာပြာဖြစ်ပါတယ်ဒီရောက်ကအချင်းချင်းအာတတ်တော့ပြစ္ဆောကာရပဋိသန္ဓေနာမဲခန္ဓာဟရိယဝတ္ထုလေးရလေပြာပြာတဲမှာဝင်သွားမှာဖြစ်ကြအောင်သင်္ချာငါသဟဝေရဲ့သင်္ချာတီနိသည်ကုဗျာအကုဗျာနဲ့ပြာပြာဖြစ်ပါတယ်နော်ဒါဆိုရင်သဟဇာတဝေဝိယုတဖြစ်တဲ့ကြောင့်သူ့ရဲ့ပစ္စည်းရာကနာလိုပဲသဟကြီးရလေးပေါ့အကြီးလေးခုလုံးဝင်မဲ့သူကိုယ်တိုင်ကအလတ်ကဝေဘေယုတ်တာဆိုတော့ပစ္စည်းရေ5ဖြစ်ပါတယ်ဒါဆိုပါပြီးွားလဲသဟဇာတမျိုး15ပစ္စည်းလုံးပြီးသွားပါတယ်နော်အဲသဟဇာတမျိုးပြီးရနဲ့ဘာလာမလဲအနန္တရမျိုးဘာတွေကိုဘာလို့ပြန်ပြောနေလဲဆိုနောက်ကြရင်ဒီသုဒ္ဓသင်္ချာတွေနဲ့ရွယ်နှုတ်တာတွေတိုက်တာတွေတဘာကားရှာတာတွေကတနာရှာတာတွေအကုန်လုံးကဒါနဲ့ပဲလာတော့မှာဖြစ်တဲ့ဒီကြောင့်ဟာဒီသုဒ္ဓသင်္ချာဒီအများရန်အလွတ်ရနေရမှာဖြစ်ပါတယ်ဒါဆိုရင်အနန္တရမျိုးဟာဒါဒီစွာတို့ပညာဝါဒဝိပင်္ဂတော်ကတီးပါတယ်အနန္တရမျိုးက9ပစ္စည်းရှိပါတယ်အဲ့တော့အဲ့9ပစ္စည်းလေးတွေကနေဆွဲထုတ်လိုက်5ခုအနန္ယေအနန္တရသမဏန္တရအနန္တရူပနေတယနတ္ထိဝိကတဒီ5ပစ္စည်းဒီ5ပစ္စည်းဒီခေါင်းဆောင်5ပစ္စည်းလို့လည်းခေါ်တယ်အဲ့တော့ဒီ5ပစ္စည်းလေးရဲ့သုဒ္ဓသင်္ချာဒါဒီဆိုတော့ပညာဝါဒဝိပင်္ဂမှာဝိသီစင်နေနဲ့ရှင်းပြီးပါပြီအဲ့တော့ဒီမှာတန်းပြီးတော့ရေးမယ်ဆိုရင်ပစ္စယုပ္ပံဘက်မှာပါရှိမလဲယဟန္နာရိုဣဟာယဟန္နာရိုဣသုတိနှင့်တကွဟာဒီဘက်မှာယဟန္နာရိုဣသုတိနှင့်တကွနောက်နောက်တော့ဟာနာမဲခန္ဓာပေါ့နာမဲခန္ဓာဆို89 52ပဲနောက်နောက်တော့နာမဲခန္ဓာအာတတ်တော့ဒီဘက်မှာကြာရင်ရာအာတတ်တော့ယဟန္နာရိုဤသုတိခြင်းနဲ့ဟာဒီဘက်ကအလုံးစုံတော့အနာ89 52ပဝိတိပရိသန်နေနာမဲခန္ဓာ4ပါဖြစ်ပါလေဒါသူတို့ရဲ့သုဒ္ဓတရားဒါဆိုရင်သူတို့မှလည်းပဲတင်းချာဟာဒီအနန္တနာဥနာဥအနန္တရူပနေသယနတ္ထိဝိကတာရဲ့တင်္ချာဒီပါရလဲဆိုရင်တတ္တသူရဲ့တင်္ချာတတ္တပါလေလဲဆိုရင်ကုကုကုဗျာအာကုအာကုအာကုဗျာ
พยาพยาพยากุพยาอากุဖြစ်ပါတယ်เนาะအဲ့တင်ချတတတွေတစ်ခုနဲ့တစ်ခုဘဝကိုခွဲခြားပြီးတော့တည်နေရမယ်ဒါလေးဟာအနန္တရခေါင်းဆောင်၅ပစ္စည်းရဲ့တင်ချတတဒါဆိုရင်သူ့ရဲ့ပစ္စည်းတွေကလည်းအဲ့၅ခုပဲဖြစ်ပါတယ်အပစ္စည်းတွေ၅သာပစ္စည်းငါဆိုတာဒီအနန္တရတမန္တရဥပနိဒယနတ္ထိဝိကတဖြစ်ပါတယ်เนาะဒါဆိုရင်အနန္တရမျိုးအောင်မှာဘယ်နှခုပြီးွားလဲ5ခု5ခုပြီးရနဲ့အနန္တရမျိုးရဲ့အောက်မှာပါနေတဲ့အာတေဝနเนาะအဲ့တော့အာတေဝနလေးရဲ့သုဒ္ဓသင်္ချာဒါဆိုလဲဆိုတော့ပညာဝါရဝိပင်္ဂတော့ဝိသီစင်နေနဲ့အသေးစိတ်ရှင်ပြီးသားဖြစ်ပါတယ်တိလို့တဲ့လူတွေပညာဝါရဝိပင်္ဂကိုပြန်ပြီးတော့နားထောင်ကြည့်လို့ရပါတယ်အဲ့တော့ဒီမှာတော့တမ်းမဲရေးပါမယ်အဲ့တော့အာတေဝနာပစ္စည်းသုဒ္ဓသင်္ချာဝါရ၌ဆိုဆိုတော့ဒီဘက်က51လေးမှတ်ထားတယ်ဒီဘက်က48လေးမှတ်ထားဟုတ်ပြီနော်ဒါလေးနဲ့စဉ်းစားပြီးတော့ရေးလိုက်အောင်မယ်ဒီဘက်မှာကြာရင်ပထမဇောဖိုဇောပေါ့နော်ပထမဇောနဲ့ဖိုဇောကျင်တဲ့နောင်နောက်တော့ဘာလို့လဲဆိုအာတေဝနာဒီဇောအတွင်းမှာပဲဖြစ်တဲ့ကြောင့်ဒါဆိုပထမဇောဖို့ဇောကျင်တဲ့နောင်နောက်တော့ဇော51ဧကပညာတပေါ့နော်နောင်နောက်တော့ဇော51အာတတ်တော့ဟာဒီဘက်မှာကြာဟိုဘက်မှာပထမဇောကျင်မယ်ဒီမှာကြာပါကျင်မယ်အဆုံးဇောကျင်တော့ရှေးရှေးတော့ล็อกี้ฮะล็อกี้ซอ48ဒီမှာလောကုတ္တရာ ship 50ซอ55ပါတယ်လုံးဝပစ္စည်းဘက်မှာကြငါလောကုတ္တရာစိတ် ship ပါလုံးကျင်လိုက်တော့55တွေက ship နှုတ်တော့48ပစ္စည်းဥပါမှာကြပါပဲကျင်လေဖို့ซอပဲကျင်တော့ซอပေါင်း51ဒါကြောင့်ဒီလိုလေးမှတ်တာ48 51ဒီလိုလေးမှတ်ထားရပါတယ်အဲ့တော့ဒီမှာအာတေဝနာဆိုလဲသူရဲ့တင်းချာဒီ3ချက်ပဲရှိမယ်ကုကုအာကုအာကုနဲ့ဖြာဖြာဖြစ်ပါတယ်နော်အဲ့တော့အာတေဝနာရဲ့ပစ္စည်းရေပစ္စည်းရေဆိုခဏခေါင်းဆောင်၅ပစ္စည်းဖြစ်တဲ့အနန္တနံဥနာဝိကလို့ခေါ်တဲ့၅ပစ္စည်းအပေါင်းအာတေဝနာဒါဆိုသူရဲ့ပစ္စည်းရေဘယ်လောက်လဲ6ဖြစ်ပါတယ်နော်ဒါဆိုဗာပြီးွားလေအာတေဝနာဒါလေးတွေပြန်နှွေးတာပါနော်မှတ်မိနေရမယ်အာတေဝနာပြီးရင်ဒီအနန္တရမျိုးရဲ့အောက်မှာပါတဲ့ကမ္မဒီပါလေအနန္တရကမ္မအဲ့တော့အနန္တရကမ္မလေးရလေပဲသူတို့အနန္တရမျိုးအောက်မှာလဲဆိုပါတယ်ဒါကြောင့်မလို့အနန္တရကမ္မဟာအနန္တရကမ္မကြတော့နော်ဆရာပညာဝါရတော့ဟောပါတယ်ပရိကံဥပစာအနုလုံကုတ္တရပူမဲရပြီဆိုတာနဲ့မဲကြီးအချားမဲမှာရမဲ့ဖိုလေးဒါလေးကိုဘာလို့ခေါ်လဲဆိုရင်မဲခာနန္ဒရဖိုလို့ခေါ်တယ်ဒါဆိုဒီဘက်ကမဲလေးဆိုရင်ဒီဘက်ကဒီမှာတကယ်တော့ဖိုနှစ်ချိန်သုံးမို့3ချိန်လာမှာဆိုတော့ဥဆုံးရတဲ့မဲကြီးအချားမဲမှာရတဲ့ဖိုလေးဖြစ်ပါတယ်ဒါကြောင့်မလို့ဒီမှာသူရဲ့သုဒ္ဓသင်္ချာလေးကိုယူမယ်ဆိုရင်အနန္တရကမ္မပစ္စည်းသုဒ္ဓသင်္ချာဝါရ၌မေဃာနန္ဒရဖို၄ခုအာတတ်တော်နာမဲ့၄ခုစေတနာနော်ဒါလေးနဲ့ယူပါတယ်မဲ့၄ခုစေတနာကြည့်ဒါဆိုရင်ဒီမှာသူ့မှာနော်သူရဲ့ဟာလေတော်နေပေါ့သင်္ချာဆိုဒီဘက်ကမေဃာကုဖို့ဒါကြောင့်ပါပဲอ่ะဖို့อ่ะဗျာဆိုတော့သူ့မှာတင်ချာဒီတစ်ချက်ဖဲရပါတယ်ဒါเอกံဒါဒီကျမတို့သတိထားမယ်เนาะနောက်ကမ္မတွေเนี่ยปัญญาတင်ချာมาပြောရင်အနန္တကမ္မလေးอ่ะတင်ချာတစ်ချက်ပဲကုဗျာတစ်ချက်ပဲเนาะအဲ့တော့ဒါဆိုရင်လည်းပဲသူ့မှာပစ္စည်းရေလည်းသူဘယ်လောက်ပဲလဲ6ပေါ့ဟာပစ္စည်းရေ6ဆိုတာကုဏခေါင်းဆောင်ဖြစ်တဲ့5ပစ္စည်းဟာအနန္တနံဥနာဝိကဆိုတဲ့၅ပစ္စည်းလေးနဲ့သူနဲ့ပေါင်းပါကမ္မနော်ဒါပြန်မပြေတော့ဘူးနော်ခေါင်းဆောင်၅ပစ္စည်းဖြစ်တဲ့အနန္တနံဥနာဝိကနဲ့ကမ္မဆိုတော့ပစ္စည်း6ဖြစ်ပါတယ်ဒါဆိုစွာတို့ဘာပြီးွားလဲအနန္တရကမ္မနော်ဒါဆိုအနန္တရမျိုးပြီးပါတယ်အနန္တရမျိုးပြီးရနဲ့ဘာလာမလဲန
ะปะกะรูปะမျိုးเนาะเออปะกะรูปะมาเนาะเออดีมาဆိုရင်ปะกะรูဆိုပြီးတော့ปัญญาตินชาจ่ายဒါปะกะรูอ่ะเบยออกกะเลยอุปนิทยะရဲ့ออกกะပဲอุปนิทยะရဲ့ออกมามาปะกะรูปะนิทยะเนาะแกถ้าဆိုရင်ปะกะรูปะนิทยะเนี่ยเนาะဒါလေးဒီဘာနဲ့ရှိမလဲဆိုနှစ်မျိုးပဲရှိတယ်။ငါပကတူပါနေတရရဲ့ဘလဝနာနေခဏိကကမ္မဟာအဲ့တော့ဒါနံပါတ်1ဒါနံပါတ်2ဒါဒီဘယ်အောက်မှာရှိလဲပကတူပါမျိုးတနည်းအားဖြင့်ဒါဒီဘယ်အောက်ကလဲဥပနေတရရဲ့အောက်မှာရှိမှာနော်ကြည့်ဒါဆိုရင်ပကတူပါနေတရနော်ပကတူပါနေတရဆိုဆိုတော့ဘာနဲ့ကြီးလဲပညာဝါရဝိဘေကတော့ပြောပြီးသားပါဒီဘက်ကပစ္စည်းပစ္စယုတ်ပံပကတူဆိုရင်ဒီမှာဘာလေးထက်လဲဘလဝဖြစ်သောဆိုတဲ့စာလေးပါတယ်နော်ဒါဆိုပကတူပါနေတရဆိုသူလှမ်းခေါ်มาဒီ689စေတသိက်52အာတတ်သောနော်ဘလဝဖြစ်သော689စေတသိက်52ယုံ28ပါလေသည်ပကရူပနေတရားဤသုဒ္ဓသင်္ချာဝါရ၌ဆိုရင်689စေတသိက်52အာတတ်သောဘလဝါဖြစ်သော689စေတသိက်52ယုံအထာဝီတဆိုပြီးတော့နော်ဒါဆိုဒီပကရူပနေတရားရဲ့သင်္ချာဒီဘလောက်ရလဲဆိုတော့နဝါဖြစ်ပါတယ်အော်ကနဆရာမပြောထားတယ်ဒီနဝါနဲ့ဘယ်သူနဲ့တူလဲအာရမဏရဲ့နဝါနဲ့တူတူပဲဒါဆိုရင်သူတို့ရဲ့နဝါဒီဘာဖြစ်မလဲကုကုကူအာကုကူဗျာအာကုအာကုအာကုကူအာကုဗျာဗျာဗျာပြာကုပြာအကုဖြစ်ပါတယ်ဟာအဲဒါကြောင့်ဥပနိဒယပကတူပနိဒယရဲ့နဝအာရမဏရဲ့နဝတူတူပဲဖြစ်ပါတယ်အဲ့တော့ပစ္စည်းရေပစ္စည်းရေကတော့သူကပကတူပနိဒယလေးဒီပစ္စည်းရေတက်ပါပဲဘာပဲပဲလေဥပနိဒယပဲဖြစ်ပါတယ်အဲဒါဒါကဲဒါလေးပြရနဲ့ဘလဝနန္နေခဏိကကံမသူ့အောက်ပါပဲဟာသူအောင်မှာပဲပကရူပမျိုးရဲ့အောင်မှာပကရူပနေတရာရှိမယ်ဘလဝနန္နေခဏိကကံမเนาะဘလဝနန္နေခဏိကကံမလေးရလဲဆိုတာပညာဝါရတော့ဟာရှင်းပြီးသားဖြစ်ပါတယ်အဲဘလဝနန္နေခဏိကကံမဆိုသူပါယူမယ်ဒီဘက်မှာဝိပက်36ရှိမယ်เนาะဝိပက်36နာမဲခန္ဓာအာတတ်တော်ပေါ့เนาะအာတတ်တော်ဒီဘက်မှာဘလဝါဖြစ်သောငါသူဒီပကရူလေးရဲ့အောက်မှာရှိတော့ဘာထက်လဲဘလဝါဖြစ်သောကုသိုလ်အကုသိုလ်စေရနာဟာဒီလိုလေးလာမယ်ဒါဆိုဘလဝါနန္နေခဏိကကမ္မရဲ့သုဒ္ဓသင်္ချာတိနေရမယ်နော်ဘာဘာဆိုဘလဝါဒုဗလလာအောင်မှာမလို့ဘလဝါနန္နေခဏိကကမ္မဤသုဒ္ဓသင်္ချာဝါရ၌ဝိဘသိစ္စတိန်သာနမေခန္ဓာအာတတ်သောဘလဝါဖြစ်သောကုသိုလ်အကုသိုလ်စေရနာဒါဆိုသူကြတင်ချာနှစ်ချက်ကူးပြာနဲ့အကူးပြာအကြောင်းတင်ချာတွေရပါတယ်ဟာဘလဝါနန္နေခဏိကကမ္မကြပါရလဲတင်ချာတွေပစ္စည်းရကြရင်လဲကြည်လိုက်သူဒီဘယ်အောက်မှာရှိရလဲပကရူပနေတရရဲ့အောက်မှာဆိုတော့ဥပနေတရရမယ်သူကိုယ်တိုင်ဟာကမ္မဒါကြောင့်ပစ္စည်းရကြတော့နှစ်ဖြစ်ပါတယ်ပစ္စည်းရနှစ်ဆိုတာဒီဥပနိဒယနဲ့ကမ္မဖြစ်ပါတယ်ဒါဆိုဆိုတော့ဗာပြီးွားလဲပကရူပမျိုးပြီးတဲ့အခါမှာဝိထုပုရိဇာတမျိုးနော်အဲ့တော့ဝိထုပုရိဇာတမျိုးလေးရဲ့အောက်မှာနော်ဗာရှိမလဲဝိပုရိဇာတဟာအော်ပုရိဇာတမျိုးဝိထုပုရိဇာတမျိုးရဲ့အောက်မှာနမတေကဝိထုပုရိဇာတနဲ့နမနှစ်ကဝိထုပုရိဇာတိန်ရိယအဲဒါဆိုတော့ပညာဝိတော်အကုန်အသေးစိတ်ရှင်းပြီးသားတွေပါနော်ကဲဒါဆိုဝိထုပုရိဇာတပစ္စည်းဤသ
ตูราเดินชาวาระนัยสุเยเป็นสาวกาละบูนัยพิโตคาอารูปาวิเวกเลกุเจเนตัตตาวิญญาณะฐะอาตัตโตสาวิทุดาดีบาเลวิทุปุริสาดาเยตูราเดินชาถ้าจำรู้ที่ว่ามาพยาเวชิเมพยาพยาพยากุพยาอากุสุบรเตนชาตีนีพิบาร์เลยฮะถ้าเสวิทุปุริสาดาเยพิสีเยพิสีเยสุตุโกรันยาปุริสาดาฮะอาทิอาวิกาดาดารอเตจานีถ้าเสวิที่มาบาร์เลยนันเนยโยเวเบโยถ้าตุเลติปตุโอมีนีเลสาวิทุโอมีนีเลในเดียถ้าเสวิทูปุเรซาดาเยปิสีเยดีเปล่าเลยงาพิบาร์เลยในเดียปุเรซาดาเวเบโยดาอาทิอาวิกาดาเนาะแต่ถ้าเสวิที่แบบก้าวิทูปุเรซาเตนริยาเลยดีสรุปที่เชื่อเสวิทูไรด่าวะที่เชื่อมาบาลีบาลีเลยด้วยเจสเซลีที่เชื่อมาบาลีด้วยเจสเซลีที่ที่เชื่อมาสิ่งเนี่ยเป็นสาวิทูเลวมีไหมอ่ะถ้าจำรู้วัตถุบุรีสาเจนรียาจารอถวยเพียงสาวิญญาณเจเสอาจัดโตมีสีมามีสีมาอยู่กาพี่ยุ่ยอดีตาบุเอเนอดีตาบุเออดีตาบุเอเนบอุปาปยาอินโตเพียงสาวัตถุถ้าจะว่ามันนี่หรอกเนี่ยปัญญาวาระวิเวกมาวิธีสิ่งเหล่านี้เชื่อมาฮะถ้าสูวิทูปุเรซาเดินริยาดีประตูเรนเน่เลยวิทูปุเรซาได้เน่เลยทำรู้สรุปปัญญาเดินชาใจที่เท่านี้ดาวนู่นใครนู่นดามนะดาลีนเอาเชื่อมยาวมาถ้าสิ่งที่มาเจอที่เบก้าเลียบยาคือจะเสียเลียบยาถ้าจังตู้เจอเดินชาบาเบยาเลยบยาบยาเอกันฮะถ้าสูวิทูปุเรซาได้มาที่มาเราอ่ะพิสีเองอ่ะยาไอพิสีเองอ่ะเปล่าเดี๋ยวเลี้ยดิพาดาดิเลยด้วยจะเซลี้ยดิเป็นสิ่งด้วยโลกคอเร่ฮะแต่ตุรีเอ็ดีด้วยจะเซเนดิมาเป็นสาววิทูเลี้ยดิเอ็นริยาเนี่ยเลยจีมูบิวเลยตัดที่เชียร์ยาที่มาพาวายาเลยเอ็นลีวายาเลยจะวิทูปุเรซาเจนริยาจะรอที่งาพิสีเลี้ยมาพาเทปเอาเลยเองลีเทไลบอดีเทมาเอในเดียปุเรซาดาเอ็นริยาเวเบียวดาอาทิอาวิกาดาสตุบลาวเพียวชาน่าเออนักขุเชมาไลวัตถุปุเรซาดางาน่าวัตถุปุเรซาเอ็นริยาสเอ็นริยาตัดีบาเวลาเรจจาชาวเพียบาเลยฮะถ้าสบายว่าเลยวัตถุปุเรซาดาปีบาเลยเราสมัติเสร็จเทเวลุไลนี่ยานะวัตถุปุเรซาดาปีดาเนสวารุตีดามิโอริลาฮะเราตีได้มีโอมาปิศาจซาดาฮะเราปิศาจซาดาลิสารุปิญญาวาระวิเวงารุงะเตชะเตเสกเชมีดาพิบาลเลยเราปิศาจซาดาเย่กูพูดนี่ลาลิตีตีได้มีโอลูกขวาเลยเราตีได้มีโอเลยเอามาประมาณสองปิศาจซาดาปิศาจซาดาปิสีตัวเตชะวาระนั่นสุดที่ว่ากับอาชีพปีได้เนี่ยสาชีโดนะอาศัยโดเชชโดบเชชโดเซนีอะตุอุบายเวโยอิทีโดยาวนีโดอุบายเวโยอิทีโดยาวโดกายาดิปากายาดิเลยเอกสากายาอาทุยสากายาตีสากายาเนี่ยสตูสากายาสรุปกายาลีมีกองลงในมาอาจัดโตฮะจัลีอาอาจัดโตอาดีไว้มาสวยมาเพียบเลยผงตาเมย์บาสวยยกดีบานี่หรอกผงตาเมย์อาตุบาวิเบลีเจียเมย์ปิสวกาลาบุนายพิโตคาอารูปาวิเวกเลกุเจนโตที่ว่ามาปฏิฐานในอสาชิโตเชชิโตที่ว่ามาบาชิมเลยปฐมภูมิอสาชิโตนาวนาวผิดไหมเนาะถ้าเราปิสวกาลาบุญนัยผิดโตคาอารูปาวิเวกเลกุเจนโตปฐมภูมิอสาชิโตนาวผิดโตนาวผิดโตนามะขันธ์ลีวาสที่ว่ามาเปล่าสิเลยสิ
ชิสันเนอาบาชิมะถ้าจังโลดีเวมาเสชิสันอาบาเรมากุโดบาเยกุบยาอากุโดเนสุเยอากุบยาวิเบกริยาบยาเรเนสุเยบยาบยาพิจารณาปิสาจาดาเยตินชาดีบายาเลตีนียาบาเรเนาะเราปิสาจาดาเยตินชาลียาตีนียาเราปิสาจาดาเยปิสีเยถ้าสมมติปัญญาวาระวิเวงาเราเปรียบว่าวิปิสีเลดีปิสาจาดาอัชิอาวิกดาชิมะอะปิรามาตุดีบาเลตะเพกะนะตะเพกะยุสรเวเปยุถ้าจำรู้ลิปิสีเลยาบาเลปิสาจาดาเวเปยุตะอัชิอาวิกดาสุบรปิสาจาดาမျိုးပြီးပါတယ်ပြီးလို့ရှင်အဲ့တီးသားမျိုးအောက်မှာပဲဗာလေးကြံလဲဘလဝနန္နေခဏိကကံမเนาะအဲ့တော့ဒါတွေကိုတီးသားမျိုးနေနဲ့ဆိုတော့ဒီမှာပါဠိတော်သုဒ္ဓသင်္ချာလေးတွေရှင်းထားပါတယ်အဲ့တော့ဒီမှာဘလဝဒုဗလဒါလဲဆိုတော့ဟိုနေ့ကပညာဝါဒဝိပင်ကမှာပြောပြီးသားပါဘလဝဒုဗလနန္နေခဏိကကံမဆိုသူကနှစ်ဆင့်ငါသင်္ချာကိုနှစ်ဆင့်ရှင်းပါတယ်ငါဒီဘက်ကပစ္စည်းဘက်ကပစ္စယုတ်ပံဆိုနံပါတ်၄ချက်နော်နံပါတ်၄ချက်လေးဒီပါတဲ့ယူလဲကာမဝိပက်23ပေါ့တေဝိဒနော်ကာမဝိပက်23နာမခန္ဓာအာတက်တော်နော်အဲ့တော့ကာမဝိပက်23နာမခန္ဓာဆိုရဲသူအာတက်တော်ဒီဒီဘက်မှာပါနေရှိမယ်ကုသိုလ်အကုသိုလ်ဒါဆိုရင်ကာမဗာကာမကုသိုလ်အကုသိုလ်စေတနာผู้สู่อัตโตโธบละอัญญะโธบละนานะคณิกะกามะดาตะหลวาหะดาลีธรรมะนี่นะธรรมะนี่ก็บาตัดตัวละกตัตตายุหะกตัตตายุอาตัดตัวถ้าสมมุติปัญญาวิมาชินทาบาเลยกตัตตายุอาตัดตัวจ้ะဒီဘက်မှာပြင်းစဝေါနဲ့อยู่ပဲหะပြင်းစဝေါနဲ့อยู่ရဲ့တဲ့ကြောင့်ဒီမှာတော့กามะမလို့เนาะဒီမှာကြတော့ပြင်စဝကာရကုသိုလ်အကုသိုလ်စေတနာဟုဆိုအပ်တော်ပြင်စဝဆိုတော့ဗာလေးပါပါပါကာမလည်းပါတယ်ရူပလည်းပါတယ်ကာမဒုက္ခပဲမဲ့ရူပဒီဘလဝဒါကြောင့်မလို့ဟုဆိုအပ်တော်ဒီမှာကြပါလေဘလဝဒုဗလနာနေခဏိကကံမဒီသုဒ္ဓသင်္ချာတွေပညာဝါဒသင်္ချာမှာမေးတယ်เนาะဒါကြောင့်မလို့ဒါဒီရနေရမယ်ဒါဆိုဘလဝဒုဗလနာနေခဏိကကံမနဲ့ခုနဆရာမဒါပညာဝိရောလည်းဒါအတန်တန်ပြောပါတယ်ခုနဘလဝနာနေခဏိကကံမမှာကြပါလေဘလဝနာနေခဏိကကံမဘသူအောက်မှာရှိလဲဘဂတုနော်ဘဂတုပါမျိုးရဲ့အောက်မှာရှိတယ်ဒါလေးဟာတိဒံမျိုးအဘါဆိုပညာသင်္ချာကြတော့ထက်ခါထက်ခါရှင်းမှာခုနလေးရင်ပြောလိုက်တယ်ဘလဝနန္နေခဏိကကံမကြတော့ဝိဘက်36နာမဲခန္ဓာအာတတ်တော့ဗလဝဖြစ်တော့ကုသိုလ်အကုသိုလ်စေတနာဒါနဲ့ယူတော့သူလဲပါလေကုဖြာနဲ့အကုဖြာပဲဟုတ်ဒီမှာလဲပဲဒါလဲဒွေပဲနော်ဒွေချင်းမမားနဲ့နော်ဒီတွေကကြတော့သူရဲ့ခုနလေးတွေပြောလိုက်တယ်ပစ္စည်းရဘလောက်လို့ပြောလဲနှစ်နော်ပစ္စည်းရနှစ်လေးဒီသူကဥပနိဒယနဲ့ပါနဲ့လဲကမ္မနဲ့ပစ္စည်းရနှစ်အခုဆရာတို့ဒီမှာပြောမယ်ဘလဝဒုဗလနန္နေခဏိကကမ္မလဲထုတ်လိုက်ဒီဘက်မှာကုသိုလ်နဲ့ဒီဘက်ကဗျာဆိုရင်ပါရမယ်ကုဗျာဒီဘက်ကအကုသိုလ်နဲ့ဒီဘက်ကဗျာတွေနဲ့ဆိုလဲပါပဲလဲအကုဗျာသူရဲ့တင်ချလဲပါလဲတွေပဲဒါပေမဲ့သူဒီပါလေတီးသားမျိုးတီးသားမျိုးဖြစ်တဲ့ကြောင့်သူ့မှာကြတော့ပစ္စည်းရဒီတစ်ခုပဲရပါတယ်ကံမတစ်ခုပဲပစ္စည်းရတစ်ဒါလေးဟာအဲ့တော့ဒီလိုမျိုးနှစ်ခုမေခိုးအသေးချာဖတ်ရတယ်ဒီနေရာလေးမှာဒုဗလပါတယ်ဒီမှာဒုဗလမပါဘူးเนาะအဲ့တော့သုဒ္ဓသင်္ချာမတူပါဘူးဒါလေးကိုသိရမယ်ဒါဆိုရင်ဒါလေးပြီးတဲ့အခါကျရင်ဆိုတော့ယုံဟာရနဲ့ရူပစီဝိတိန္ဒရိယဖြစ်ပါတယ်အဲ့အဲ့နောက်ခုကိုလည်းတခါလေးရှင်းပြောလိုက်ပါမယ်ဒါတွေဒီပညာသူဝိရောဟာရှင်းပြီးသားတွေပါအဲ့ဒါလည်းတိသမျိုးရဲ့အောက်မှာပဲဒီမှာယုံဟာရအာယုံဟာရဆိုရင်ဆိုတော့
อายุหาราเยตุราเดินชาวาราไนสุบาเลกัลลัตุออสาเชเนกัลลัตุกัลลับยานะกัลลัตุออสาเชโนกัลลัตุกัลลับยาผิดดอสัตตุตะมุฏฐานิกะโยอาจัตโตสัตตุตะมุฏฐานิกะออสาถ้าเลี้ยยกหาละถ้าสัตตุเยตินชาพยาบยาเอกะถ้าตุเยปิสีเยถ้าปิสีเยยกหาละสอหาละเยอาทิเยอาวิกะดาเยสอปิสีเยตองผิดไปเนาะยกหาปิเยดิเวกะรูปาสีวิเจนดรียะนะเรารูปาสีวิเจนดรียะเลยอะเลยตุเนี่ยเชื่อพะละทีมาจาโรนะบาลีเจมเลยส่วนยูสีวิเจนดรีเจเนี่ยกัลลัตตุปุจจาบาเวบาลีกัลลัตตุกามะสายโกคุอาจัตโตยูสีวิเจนดรีนะเราดาลีเนี่ยที่เราเดินชามาเมียด้วยมาบลูยูฮาราเนี่ยยูสีวิเจนดรีตุเล่บาลีพยาบยาเอกาเมนะเรายูสีวิได้เอพิสียูสีวิเจนดรีเอพิสีเลยโตเมตัวจารอเอ็นดรียาอาทิอาวิกาดาดาสุดที่โตเนี่ยที่อาฮาอันนะที่โลเลชันมาไลโลชันปีบาเลยนะดาลีปีแรกข้าจะเห็นสรุปไม่ได้ก้าโตมิวอ่ะเมตตากะโตမျိုးတွေอ่ะရင်လိုပဲဆက်มาပြောပြီးသားပါပြီးခဲ့တဲ့နေရာပဲပြောတယ်တဟဒါလေးဖြတ်လိုက်နော်เมตตากะโตမျိုးပြီးရင်ပြီးပါပြီเมตตากะโตမျိုးလည်းဘာလို့လဲရှင်ပြီးတော့ပြောပါတယ်တဟပူရေเมตตากะနော်ပိစာဇာတာဟာရเมตตากะကိုပိစာဟာလို့တို့ကောက်ရေးပါတယ်ปิสาสาเตนริยะเมตตะกะโอจารอปิสาเอนะดิ3คู่อ่ะแหละกูปัญญาตินชาจ่ายอเมยตุ่มาวะถ้าสวยตะหาปุริเมตตะกะเยตุราตินชาวาระไนสวยเยนะตันพี่รอเยบาบีตาปุริเมตตะกะสุบาเยแหละอัจฉินจินนะอัจฉินจินอาตัตโตบ่งตัดบาเดปิสวอการะบ่งไนผิดต่ออคาอ่าอกุโต32กุโต27ဆိုဘလောက်လဲစေတသိက်52သူပါနေอยู่လဲအစိမ့်အစိမ့်ဒါကြောင့်အစိမ့်အစိမ့်နာမခန္ဓာတစ်ချက်နော်ပြီးလို့ရှိရင်ပါอยู่လဲဝုထောနော်မနောဓာရာဝဇံအစာရှိသောရှေးရှေးသောစိတ်နှင့်အတူဥပတ်သောဟရယာဝတ္ထုဒါလေးနဲ့อยู่လဲဟာဒါဒီတဟာဘူးတွေမိသကရဲ့သုဒ္ဓတင်ချဖြစ်တဲ့ကြောင့်ဒီမှာကုသိုလ်အကုသိုလ်အချင်းချင်းဒီမှာဟရိယဝုထုလေးဝင်တဲ့ကြောင့်သူရဲ့ဒီဘက်ချမ်းလေးဒီကုဗျာဒီဘက်ကကုဒါကုဗျာကုရတယ်အကုဗျာအကုဆိုပြီးတော့ဒါဆိုပညာဝိတုံကအသေးစိတ်ရှင်းပါတယ်ကုဗျာကုအကုဗျာအကုဆိုတော့တင်ချပါလေတွေဟာတဟာဘူးတွေမိသကရဲ့တင်ချဒီတွေปิสีเอนะตะหาปุริเมสกะไอปิสีเออ่ะต้องยาบาเดบาเลยนัยตะยะอัตถีเนอาวิกะดะนะดาริอะเทศไสปัญญาวิมาရှင်းมิดาบาดาเสตะหาปุริปิราเนปิสาหายะยิงปิสาเอ็งลွယ်ทัวบาอีเนาะเราปิสาหาเนปิสาเอ็งเลโอซัวรุบลูบอกเลยปิสาหาสวยเนตุล้างขอมาเนาะพุทธอมโนดาราเวสันอสาศีโตชีชีโตอาชีชีโตไซเนอตุอุบัติอยู่ยงอิฐีโตยောက်โตฮะยงอิฐีโตยောက်โตဒီမှာပါရလေတိစာကာယစတုစာကာယဘာဆိုကုသိုလ်အကုသိုလ်ပဲဆိုတော့ဒီမှာတိစာကာယစတုစာကာယအာกาลาดูตะไยเนี่ยตะกองดอดาโหเนี่ยนอกซုံးเนี่ยปัญญาวิมาရှင်းมิดากาลาดูตะไยเนี่ยตะกองดอဒီဘက်ก็บาเลยวะหน้าหลูเวบုံตัดปิสวอการะบုံไนผิดต่อคาอกุโตดวาดัตตะม
那骨头一个味道，谁在对嘴边伢的，都要叫谁包那好嘞？谁包那没看那他的吃？别都见都见没？我操，么那抓了外山啥西多？啊，谁西多谁呢？都五百元，有一提都要多。那的妈爸有嘞？哦啥？啊，大里呢？那吃？他说的外嘛？你外妈骨头熬啥里呀皮啊骨皮啊你外个油个皮啊骨皮啊皮啊你外个阿骨头出来阿骨头熬啥里呀皮啊阿骨皮啊皮啊啊而他虽说骨皮来打的巴转嘞比啥哈不啊而比啥哈呀比是让你巴呀嘞比啥哈耶阿骨比啥哈了啊比西耶啊，比啥哈耶，比西耶呀，假如都耐心来耶，大部分呀都是多呢，阿七呢，阿五个他，他说比啥哈呀啦呢，比啥哎，啊，说比啥哎了，啥臭味甜没说怕那甜嘞，比啥哎所以，加拿大公主们，第几啥家呀呢，啥猪啥家呀，虽然你阿里嘛怕问他们嘞。干嘛啥个呀？阿爹多呢，问多阿妹啊？这老外地方个，我啥时候你阿里妈来帮问多阿妹？有事会等的嘞。但是因说啦，比啥印度、印度、苏美、苏印、尼里呢，其他哪里表述来了没？啊，对耶。啊，天查来就就呗，天查来吧嘞，天查来推，比事业来那呗。ไอ้ใจจ้าไปบีว่าเลยถ้าบุรีไม่ได้ก็เลยบีด่าเลยพิศาหาพิศาเอ็นเนี่ยตัวราเต็งชาทารีดีสวรรค์กุลแม่เจียนยาวาระเต็งชามาทารีอุเมียนตีเดียวไม่ได้สุขนานาวะไม่นะ